ཡ་ཇུ་ལེ། ཅི་ཟ་འདུག་ལེ། རི་སེབ་ཤན་ན་འདུག་སེ་མ་ལེ། ཀ་ས་ལེ། མ་ན་ཨེམ་པི་མང་པོ་སྐྱོད་ལེ་ད་མ་ན་ཡ་ཤ་སེ། खुशगुन के व्लॉग में आपका स्वागत है। आपका भी स्वागत है तेंजिन ला। नहीं, हमारा स्वागत है आपके व्लॉग में। नहीं, खुद भी स्वागत होना है। ཡ་ལེ་དེ་རིང་ཨིན་ང་ཞ་ཨི་ཀ་ནེ་ཡུ་ནི་ཝར་སི་ཊི་ཨོཕ་ལ་དྭགས་ཨིན་ན། ཨི་ཀ་མ་མང་པོ་ཏེ་ནེ་སྐུ་མགྲོན་པ་ཕེབས་འདུག། ཏེ་དེ་རིང་ངའི་མཚན་ཉིད་དབུས་གཞུང་ནང་པའི་རིག་གནས་གཙུག་ལག་སློབ་གཉེར་ཁང་ངི་ཨི་ཀ་ཐང་ཀའི་སྟོལ་ཅིག་གང་ཡོད། ཏེ་ནེ་དང་ཏ་རུ་ཡུལ་ལ་ཨིན་ནོག་ལེ། ཏ་རུ་ཡུལ་ལི་དེ་རིང་ཨ་ཞང་བསོད་ནམས་ལེ། ཇུ་ལེ་ཨ་ཞང་ལེ། ཇུ་ལེ་ཇུ་ལེ། ཐིག་གེ་ན་ལེ། ཁམས་བཟང་ཨིན་ན་ཨ་ཞང་ལེ། ཁམས་བཟང་ཨིན་ལེ། དེ་རིང་ངེ་ཞ་ཨི་ཀ་ཏ་རུ་ཡུལ་ལི་ཕྱོགས་ནེ་ཅི་ཅི་ཡོད་ཨ་ཞང་ལེ་ཅིག་མོལ་ལང་ཙ་པིག། ང་ཞའི་ཁམ་བིར་ཡོད་ཡ་ལེ། ཏེ་ནེ་ཁམ་བིར་ལ་དཔག་ཚད་ཕ་ཏིང་སོལ་ཇ་ཁན་ཏེ་སོལ་ཇ་མངར་མོ་མོག་མོག། ཝའོ། འོ་ཏེ་ནེ་པ་བ་ནང་གྲང་ཏུར་ཡོད་ནོག་ཡ། ཀ་ས་ཀ་ས་ཀ་ས། ཨོར་ག་ནིག་ཨིན་ནོག་ནོ་པུ་ར་ཨོར་ག་ནིག་རྐྱང་ཀ་ནོག། ཏ་རུ་ཡུལ་ཁོ་རང་ཨོར་ག་ནིག་ཨིན་ནོག་པ། ཝའོ། འོ་ལེ་ཡུ་ནི་ཝར་སི་ཊི་ཀ་མ་དྲག་པོ་འདུག་པ་ཧ་ཡང་ལེ། ང་ཏང་མ་ག་ཨིན་ནའང་ཚང་མ་ཕི་ལོག་ག་ལམ་ཅུག་ཀ་ནེ་ཏེ་ཕེ་ཤན་ཅིག་གྱུར་འདུག་པ། ཏེ་ཀ་ངེ་རང་གོག་ཤིག་མོལ་ཨིན་ད། ཏེ་ཨིན་ན་རུ་ལ་དྭགས་ལ་ཙོགས་སྐྱིད་པོ་མ་ན་མེད་ཀྱག་ནོ་ནོ། ཨི་རུ་བསླབ་བྱ་ཊི་ཆར་ཚང་མ་ཡ་ལེ་ང་ཏི་ལ་དྭགས་པ་མང་ཆེ་མེད་ཀྱག། ལྷབ་བ་ནོག་ཧ་གོ་ཅུག་སེ་པུ་ར་མ་ན་ཨ་ཟུག་ནེ་དེ་མ་ཆ་ཅུག་སེ། རྒྱ་གར་པ་གུན་ནི་ལྷབ་སུལ་བོ་ཁོ་རང་ཨ་ལག་ཡོད་ཀྱག། འོ་ན་འོ་ན་འོ་ན། ང་ཏི་སི་ཊུ་ཌེནཊ་གུན་ཨིན་ན་ཆ་ནེ་པོ་རྒྱ་གར་ལ་ལོ་གཉིས་གསུམ་ཆ་ནོག་སེར་ཆ་ལེ། ཀ་ས་ཀ་ས། སྔན་ལ་ང་ཏང་ཅང་ཅ་རང་མེད་པ་སང་ཏེ་ནེ་སྐལ་དགོས་སོ་ཀྱག་ཕི་ལོག་སློབ་སྦྱོང་། སྐལ་དགོས་སོ་ཀྱག་ལེ། དང་དེ་རིང་ཨི་རུ་ཅི་ཚང་མ་ཡོད་དོ་ནོ་ཧ་ལེ་ཕུན་སུམ་ཚོགས་དང་དེ་རིང་མ་ན་ང་ཏི་ཡུ་ནི་ཝར་སི་ཊི་ནང་ཡ་ལེ་སའེན་སི་བོ་ལོག་ནང་ང་རང་རྒྱ་གར་ལང་མེད་ཀྱག། ཏེ་ཟུག་མི་ཤིན་མི་འདྲ་མི་འདྲ་ཀ་རོར་ཕ་ལན་ཅིག་མི་ཤིན་ཁྱོངས་སོ་ཀྱག། ཀ་ས་ཀ་ས། ཏེ་ན་བརྟག་དཔྱད་ཅོ་ཅེས་ཏེ་ཚང་མ་ང་རང་གཟིགས་སེ་ཡ་ག་ན་ཡུ་ཊུབ་ཅོ་ཟེར་ན་འགྲིག་མ་དྲག་པོ་ཀྱག། ཏེ་ནེ་ལ་དྭགས་སི་ཕ་མ་གུན་ན་ཙེ་ཉེ་རང་མོལ་ལང་ལེ་འོ་ཟུག་ཨི་ཀ་རང་རང་འོ་ད་ལ་དྭགས་ལ་སི་ཊུ་ཌེནཊ་ཚང་མ་ཅི་ག་ཐོན་ནེ་ནང་ཀོ་ལེཇ་ཐོན་ནེ་ནང་མ་ན་ཨི་རུ་སལ་ན་མ་ཁག་ཅན་ནོག་ཡ་ལེ། སྐུལ་བོ་ཐོན་ནེ་ནང་སྐུལ་ཐོན་ནེ་འོ་ལེ། ཏེ་ནེ་ཨི་ཀ་ཁར་ཆ་ཀ་མི་ནོག། འོ་ན། ཏེ་ནེ་ཅི་ཚང་མ་ལྷ་མོ་མ་ན་ཁོ་རང་ཅང་དེ་མ་ཊེན་ཤན་ཙ་མེད་ཀྱག་ལེ་སི་ཊུ་ཌེནཊ་གུན་ལ། ཀ་ས་ཀ་ས་ཀ་ས། ཁར་ཆ་མ་ན་ཀ་མེད་ཀ་ཅི་ཚང་མ་གྲུབ་ཏེ་ནོག། ཐུགས་རྗེ་ཆེ་ཨ་ཞང་ལེ། ང་ཏང་ཡང་ཏེ་ནེ་ཞལ་ལྟ་ཅོ། ཡ་ནོ་ཇུ་ད་ཀ་སི་ཊ་ལེ་ཀ་སྐྱོད་ད་ཟ་ཏེ། ཐིག་ར་ཨ་ཞང་ལེ། ཡ་ཇུ་ལེ། ཏེ་ནེ་ཀ་ནེ་ད་གོ་མ་ཝེལ་ཀམ་ཅོས་ཏེ་འདུག་ང་ཏང་། School of Agriculture and Science and Technology. འོ་ལེ་འོ་ལེ། ཇུ་ལེ། ཇུ་ལེ་མེམ་ལེ། ཏེ་སྐུ་མགྲོན་པ་ལེབ་ཀི་རག་ལེ། ཏེ་ནེ་ཉེ་ཞ་ཙ་པིག་ཞིག་ངོ་སྤྲོད་ཅིག་སལ་ལང་ལེ། ཀ་ས་ལེ། ང་ཡ་School of Agriculture, Sciences and Technology ཨིན་ཡ་ལེ། འོ་ལེ་མེམ་ལེ། ང་ལ་ཉེ་ཞ་རྒྱུས་ཡོད་འགྲོ་ངའི་ཨིན་སི་ཊི་ཊུཊ་པེ་མེ་ཡ། བརྟག་དཔྱད་ཁང་མེ་མེ་ཡ་ཞུ་ན། ཀ་ས། ཧ་མ་རི་ཡོད་པེ་ན་ལེ། འོ་ལེ། ཀ་བོ་High Mountain Arid Agriculture Research Institute. བརྟག་དཔྱད་ཁང་ཅིག་ཨིན་པིན། ཀ་བོ་ང་ཏང་རི་མཐོན་པོའི་ཡུལ་ལ་ཧ་ལ་ལེ། འོ་ལེ། བརྟག་དཔྱད་འགྲུལ་ཁན་ཚང་མ་ངའི་ཀ་འགྲུལ་ལ་པིན། ཀ་ས། ཏེ་ནེ་ང་ཡ་ང་ལ་ཡུ་ནི་ཝར་སི་ཊི་སི་ཀོ་སཊ་ཟེར་ཉེ་ན་ཤེར་ཨི་ཀ་ཤི་མིར། འོ་ན་འོ་ན། ཨེག་རི་ཀལ་ཅར་ཡུ་ནི་ཝར་སི་ཊི་ནོག་པ་ལེ། འོ་ལེ། འོ་ཏེ་ནང་གོ་ཡོད་པིན་ལེ། ཏེ་ནེ་ང་ཏང་ལ་དྭགས་ནང་ཇམ་མུ་ཀ་ཤི་མིར་སོ་སོ་སོང་པ་སང་ཏེ་ནེ་ང་ཏང་དག་ས་ཨི་ཟུག་ཨིན་ན་ཨིན་ན་ལེ། ལ་དྭགས་ཡུ་ནི་ཝར་སི་ཊི་ནང་གོ། ཀ་ས་མེམ། ཏེ་ནེ་ད་ང་ཏི་རི་སརཆ་ཨིན་སི་ཊི་ཊུཊ་པོ་ཅེན་ཇ་སོང་སྟེ་School of Agriculture Sciences གྱུར་ཏེ་ཡོད་ལེ། ཀ་ས་ཀ་ས། ཏེ་ནེ་འོ་ཏེ་ནང་ངའི་བརྟག་དཔྱད་ཅོ་ཨེག་སི་ཊེན་ཤན་ནང་ཅོ་ཏེ་ལེ། ཏེ་ནེ་ཨེ་ཇུ་ཀེ་ཤན་ནང་དང་ཏེ་ངའི་ན་ཨེ་ཇུ་ཀེ་ཤན་ནི་ནང་ངའི་དག་ས་BSc ཕརསཊ་ཡར་སི་ཊཱཊ་སོང་སྟེ་ཡོད་ལེ། ཀ་ས། ཏེ་ནེ་ངའི་ཧོར་ཊི་ཀལ་ཅར་སི་ཊཱཊ་ཅོ་ཅེན་ལེ། PhD སི་ཊཱཊ་ཅོ་ཅེས་ཨིན་ལེ། འོ་ལེ་འོ་ལེ། ཏེ་ནེ་ངའི་ཏེ་short 1 to 2 year courses ཡོང་ནོག་པ་ལེ། ཀ་ས། གར་ཌེ་ནར་གུན་ནི་ཕི་ཡ་ཡོད་ནོག། ཏེ་ནེ་ཨིན་སར་ཝིས་ཀེན་ཌི་ཌེཊས་གུན་ནི་ཕི་ཡ་ངའི་ཏེ་འོ་ཏེ་ཨི་ཟུག་གུན་ནང་ཀོར་སེས་ཡང་ཡོད་ལེ་ལོ་རེ་རེ་ཙོགས་ལ། ཏེ་ནེ་ཨི་བོ་ངའི་པྲོ་ཌག་གུན་བརྟག་དཔྱད་དེ་ཨི་ཟུག་གུན་རི་ཛལ་ཊ་པོ་ཨིན་ཡ་ལེ། ཀ་ས་མེམ། ཨི་བོ་ངའི་ཝེ་ལུ་ཨེ་ཌི་ཤན་ཌོག་ཊར་ཨན་ཝར་ཧུ་སེན་ནི་མང་ཆེ་ཅོས་ཏེ་ནོག་ཡ་ལེ། འོ་ལེ། ཨིན་ན་ཝེ་ལུ་ཨེ་ཌི་ཤན་ནི་ཀ་ཁོ་ནི་ཕུཌ་ཨེན་ཌ་ཊེག་ནོ་ལོ་ཇི་ནང་གོ་ནོག་བེ་སིག་ལི། ཏེ་ནེ་ཏེ་ནང་གོ་རི་སརཆ་ཅོས་ཏེ་ཨི་བོ་པུ་ར་སི་ཊེན་ཌར་ཌའི་ཟེ་ཤན་ཅོས་ཏེ་པུ་ར་ད་མར་ཀེཊ་ཨིན་ན་ཁྱོང་ཅེས་ཨིན་ནོག་ཡ་ལེ། ཁོ་ནི་ན་བར་ཌི་པྲོ་ཇེཀ་ཊ་ནང་གོ་ཨིན། ཁོ་ནི་ཨི་ཚང་མ་ངའི་ཌིཕ་རེནཊ་ཌིཕ་རེནཊ་ཌྲའི་ཡིང་ཀེ་པེ་སི་ཊི་ཙམ་ཞིག་ཚུགས་པའི་ཅོ་ན་ཙམ་ཞིག་ང་ཏང་ནིའུ་ཊི་རི་ཡེནཊ་སོ་ལུ་ཤན་འདུག་ཅི་ཚང་མའི་སྐོར་ལ་ང་ཏང་བརྟག་དཔྱད་འདུག་ཀྱག་ཡ་ལེ། ཀ་ས་མེམ། ཏེ་ནེ་ང་ཏང་ཨི་བོ་ནས་གུན་ང་ཏི་བརྟག་དཔྱད་ཁང་ནེ་ཧ་ལ་ཕིང་ཁན་ང་ལ་ངའི་སང་ང་ལ་སི་ནི་ཡར་གུན་ནི་ཕིངས་ཏེ་འདུག་པ་ལེ། འོ་ཏེ་ཚང་མའི་ཨི་ཟུག་པོ་ནོག་ཡ་ལེ་ཡོ། ཀ་ས། སིས་གུན་ཨི་ཀ་ནེ་ངའི་ན་སོན་ཐོང་དོ་ནོ་ནོ། འོ་ལེ། ཨི་ཚང་མ་ངའི་ར་བརྟག་དཔྱད་ཁང་ནེ་ཕིང་ཁན་ནེ་ནོ། ཀ་ས། སྐྱོད་ཚ་ལེ། འོ་ཏེ་ནང་ནེ་ཆ་ནང་ཚེ་ཚེ་ངའི་གུན་ནི་པོ་པུ་ལར་རི་ནང་ནེ་ངོ་མ་ནེ་ཡང་ངོ་མ་ནེ་མི་གུན་ལ་རི་ཨིན་ཊྲོ་ཌིའུས་ཙོགས་ཅོས་ཏེ་ནེ་ལེ་ང་ལ་ང་ཏང་ཡུས་ཤོད་ཀྱག་པ་ཏེ་ང་ཏང་ཨིན་གཞུང་ཅིག་ན་ང་ཏང་ཌེ་ཝེ་ལོབ་མེནཊ་ཏེ་བྱས་ཏེ་ཡུ་ནོ། ང་ཏང་བརྗེད་དེ་སོང་དོ་ན་ཊྲེ་ཌི་ཤ་ནལ་ནོ་ལེཇ་གུན། སོ་རི་ཝའིབ་ཊུ་ང་ཏང་ཡང་མ་ནེ་རི་ཝའིབ་ཅོ་ཅེས་སི་ཕི་ང་ཏང་ཨི་ཡང་ཕར་མར་གུན་ལ་རི་ཨིན་ཊྲོ་ཌིའུས་ཅོས་ཏེ་ནེ་ཡ་ལེ། བག་ཝིཊ་ཨིན་ཅིག་མི་ལེཊས་ཨིན་ཅིག་ཕོགས་ཊེལ་མི་ལེཊ་ཡོད་ཡ་ལེ། དེ་ནེ་ང་ཏང་བར་ལི་གུན་ཏང་ང་ཏང་ཡོད་དེ་ནོག། Other than that ང་ཏང་ཕོ་ཌར་གྷ་ར་སེས་ང་ཨིན་ཊྲོ་ཌིའུས་ཅོས་ཏེ་ཡོད་ཡ་ལེ། སུམ་ཞི་ཞིག་སོ་མ་ཡོད་ལེ། ང་ཏང་མང་ཆེ་ང་ཏང་ཨོལ་བོ་ནོག་ལེ། ཨོལ་བོ་མན་པ་དག་ས་ང་ཏང་ཡང་ཅིག་ཅིག་སན་པའིན་ཟེར་ཅིག་ནོག། ཏོ་ཏེ་བོ་ང་ཏང་ཨི་ཀ་རྒྱལ་ལ་ཆ་རུག་ག་ལ་ལེ། འོ་ཏེ་མན་པ་ང་ཏི་སྔན་མེ་ཏེ་ང་ཏང་ཧྲན་མ་ཧ་ལ་ཀ་ང་ཏང་པི་ཀ་ཕོ་ཌར་ལ་ཡུས་ཅོད་འོ་ཏེ་ང་རི་ཨིན་ཊྲོ་ཌིའུས་ཅོས་ཏེ་ཡོད་ལེ། འོ་ཏེ་མན་པ་ང་ཏང་ཡང་ན་ཉིས་ང་ཡང་ཨེཌ་ཅོས་ཏེ་ཡོད་ལེ། ཏེ་ནེ་འོ་ཏེ་བོ་ན་ལོ་ལི་ཡམ་ཞིག་ཡོད་ལེ། ཏེ་ནེ་ཊེག་ཊའིལ་ཞིག་ཡོད་ལེ། ཏེ་ནེ་ང་ཨི་ཀ་ཨི་སབ་གོལ་ཚོར་ཏེ་འདུག་པ་ལ་ལེ། འོ་ཏེ་ང་ཨི་རུ་ཧ་ཏེ་ང་ཏེ་ཨི་རུ་ཨིན་ཊྲོ་ཌིའུས་ཅོས་ཏེ་སྟས་པིན་ཡ་ལེ། འོ་ཏེ་བོ་ཡང་ཨི་ཟུག་པོ་བརྟག་དཔྱད་གུན་འགྲུལ་ལེ་ནོག། ཏེ་མན་པ་ངའི་དག་ས་ཨིན་ན་སྟར་བོ་ངའི་མེ་ཌི་སི་ནལ་པི་ལཱནཊ་ཀ་ང་མང་ཆེ་ང་ཌིལ་ཅོད་ལེ། ངའི་ལེ་ཝེན་ཌར་བོ་ཨིན་ལེ། ཨི་ལེ་ཝེན་ཌར་བོ་ང་ཏེ་རི་ཀ་ནེ་སིཌ་ལིང་ཨང་ཕིའད་ལེ། ང་ཏེ་རི་བརྟག་དཔྱད་ཁང་ནེ་ང་ཏེ་སིཌ་ལིང་ཕར་མར་གུན་ལའང་ཏང་དེ་ལེ། འོ་ཏེ་ཨི་པུ་ར་ང་ཏང་ཨི་ཝེན་ཨེ་སེན་ཤལ་ཨོའིལ་ཨང་ཕིངས་ཏེ་ལེ། ཨོ་ལེ། ཁ་ཅིག་དེ་ང་ཏང་ཡང་རིགས་ཉིས་ཀ་བོ་ཀ་ངའི་པར་སོ་ནལ་བརྟག་དཔྱད་འགྲུལ་ལེ་ནོག། ཏེ་ཀེ་མོ་མའིལ་ལེ་ནེ་ལེ། ཨོ་ལེ། ཀེ་མོ་མའིལ་ལེ་ང་ཏང་མེན་ཏོག་པེ་ངའི་ཕར་མར་ཕ་ལན་ཅེ་དག་ས་ཏང་སྟེ་ཡོད་ལེ། ཀ་ས། ཏེ་ནེ་ང་ཏང་ཨི་མིན་ཊ་ང་ཏང་མིན་པེ་པར་མིན་བོ་མིན་ཊ་ཡོད་མི་རུ་ལེ། སི་པེ་མིན་ཊ་འོ་ཏེ་གུན་ནི་རི་སརཆ་འགྲུལ་ཏེ་ཡོད་པིན། ཏེ་བོ་ངའི་ལོ་ལྔའི་སྟིང་ནེ་དག་ས་ཕར་མར་ལ་ཏང་ཅེས་ཨིན། ངའི་པྲོ་ཌག་ཕ་ལན་ཅིག་ང་ཏང་ཨ་ཏེ་ཨེན་ཊར་པྲེ་ནོར་ཅིག་མེད་ད་ལེ་ལ་དྭགས་བཱས་ཀེཊ། ལ་དྭགས་བཱས་ཀེཊ། ཧ་ང་ཏང་ཁོང་ལའང་ཏང་སྟེ་ནེ་ལེ། ཀ་ས་ཀ་ས། ཏེ་ནེ་འོ་ཏེ་གུན་འོ་ཏེ་སེ་ལའིབ་སེམ་པལས་འོ་ཏེ་དུན་པེ་ཀ་ནོག། ཨོ་ལེ། ཨི་དུན་པེ་ན་མང་ཆེ་ངའི་ལའིབ་སེམ་པལས་ཡོད་ལེ། ཨོ་ལེ་ཨོ་ལེ། ཏེ་ནེ་ངའི་འོ་ཏེ་ན་ཝེ་རའི་ཊི་མེན་ཐེ་ན་ངའི་ཝེ་རའི་ཊི་མིན་ཊ་ན་ཧ་སི་པེ་སི་ཕིག་ལི་ཀ་ང་ཏང་ལ་དྭགས་ལ་པད་ཐོབ་མེད་འོ་ཏེ་མིན་ཊ་གུན་ང་ཏང་ཨིན་ཊྲོ་ཌིའུས་ཅོས་ཏེ་འོ་ཏེ་བོ་ཀ་ཊྲའི་ཡལ་མང་པོ་ཏང་སྟེ་ནེ་ལེ་ལོ་ལྔ་ཙོགས་ཤིག། ཏེ་ནེ་ཡ་ལེ། ཀ་ས། ཏེ་ནེ་ཨི་ང་ཏང་བུ་ཙི་ཁ་ལེ་ད། ཨོ་ལེ། ང་ཏང་པི་ལཱནཊ་ཅིག་ཡོང་འོ་ཏེ་ན་པོ་བུ་ཙི་གང་ཡོང་ནོག། ཀ་ས། ཨེན་མོསཊ་ལི་ང་ཏང་ཨེག་རི་ཀལ་ཅར་ཧོར་ཊི་ཀལ་ཅར་ཀྲོབ་ལ་དྭགས་སི་ཕེ་ཞུ་ན་ཨོ་ལེ། ཨེ་པལ་ནང་ཨེ་པྲི་ཀོཊ་ཨིན་ནོག། ཀ་ས། ཏེ་ནེ་ཀ་བོ་ན་ང་ཏང་འོ་ཏེ་མན་པ་ང་ཏང་ཕོ་རེསཊ་ཊྲི་ན་ལྟ་ན་ལྕང་མའི་ན་ལྟ་ན་ཝི་ལོ་ནོག། ཝི་ལོ་ན་མང་ཆེ་ང་ཏང་ཟུ་མོ་ཡོང་ནོག་ནང་དེ་རིང་ཧ་ལ། ཀ་ང་ཏང་མ་མང་པོ་ཐོང་ནོག། ཀ་ས། སི་ཀེལས་ཡོད་ན་ལེ། ཨོ་ལེ། ཨི་ང་ཏང་ཨི་ང་མིང་ནང་ཁྱོངས་ཏེ་མི་ཡོང་ལ་ཙ་ཅིག་ཐོང་ངོམ་སྟང་ཅེས་སེ་ཕེ་ཡ་ལེ། ཀ་ས་ཀ་ས། འོ་ཏེ་མན་པ་ང་ཏང་ཨིན་སེཀྚས་ཡང་ཡོང་ནོག། ཀ་བོ་བེ་ནེ་ཕི་ཤལ་ཡོང་ནོག། ཡང་ཅི་མ་ཧཱརམ་ཕུལ་ཡོང་ནོག། ཨོ་ལེ། ཏེ་ནེ་ཨིན་སེཀྚས་གུན་ནི་ངའི་ཀ་ལ་སི་ཕི་ཀེ་ཤན་ཅོས་ཏེ་ཨེན་ཊོ་མོ་ལོ་ཇིསཊ་གུན་ནི་ང་ལ་ངའི་སི་ནི་ཡར་སའེན་ཊིསཊ་གུན་ནི་ཀ་ལེག་ཤན་བོ་ནོག་ཡ་ལེ། ཨོ་ལེ་ཨོ་ལེ། ཤོ་ཨིང་དེཊ་ཀི་ང་ཏང་ཨི་ཚང་མ་ང་ཏང་ཨིན་སེཀྚས་གུན་ཡོད་དེ་ནོག། ཀ་བོ་ང་ཏང་ཧཱརམ་ཕུལ་ཡོད་ནོག། ཀ་བོ་ནི་ང་ཏང་ཀྲོབ་གུན་ལ་གནོད་སྐྱལ་ལ་ཟེར་ཏེ། ཀ་ས་སྐྱོད་ཚ་ལེ། འོ་ཏེ་ནོག། ཏེ་ནེ་ཨི་ང་ཏང་ཝེ་ཇི་ཊེ་བལ་སེག་ཤན་ནོག། ཀ་བོ་ང་ཏང་PFDC ཡོད་ད་ལ་ལེ། ངའི་སེག་ཤན་ཅིག་ཡོད། ང་ཏང་ངའི་སྐོས་ཁུ་རི་ན་I mean हमारी School of Agriculture Science and Technology ནང་ཀོ་ངའི་ཌི་པཱརཊ་མེནཊ་ཅིག་ཡོད། པྲོ་ཇེཀྚ་ཅིག་འགྲུལ་ལ་དེ་ལེ། PFDC ཅན་པི་རི་སི་ཞན་འོ་ཏེ་ན་པ་ལ་སི་ཊིག་ཀལ་ཅར་དེ་ན་མོསཊ་ལི་ཨིན་ནོག་ཡ་ལེ། འོ་ཏེ་བོ་ན་ང་ཏང་པ་ལ་སི་ཊིག་ཀལ་ཅར་ན་ཇེ་སེ་ང་ཏང་གྲིན་ཧའུས་ཡོད་མ་ལེ། གྲིན་ཧའུས་ཊ་ནལ་འོ་ཏེ་ཚང་མའི་ནང་ང་ཏང་using that technology ང་ཏང་ཡང་ཀྲོབ་གུན་ཧ་ལ་ཀ་ཟུག་ཌའི་ཝར་སི་ཕི་ཀེ་ཤན་ཀ་ཟུག་ཁྱོང་ཡ་ནི་ནོ་ཏེ་འོ་ཏ་ཅེ་སེ་བས། ཀ་ས་ཀ་ས། ཏེ་ནེ་ཨི་ང་ཏང་ཌིགས་པོ་དག་ས་ཨེཊ་པྲེ་ཟེནཊ་ཨི་ཊའིམ་ཀ་ཨི་སང་ཛ་ཅིག་ཀ་ཏེ་སྐམ་སྐམ་ཏེ་ང་ལ་མ་དག་ས་ཇུ་ལའི་ཨེནཌ་ཅིག་ཨིན་པིན་ན་ཧ་ལ་ལེ། ཨི་ན་ངེ་ར་མ་ཐོང་སྐྱེ་ལེ། བི་ཀོས་ང་ལ་ཨི་སང་མང་པོ་ཡོད་ལེ། ཝེ་རའི་ཊི་ཨི་ཝན་ང་ལ་བིན་ཌི་ཡོད་ལེ། ཡོང་ཆ་མ་ན་ལེ། བྲིན་ཇལ་ཝའིཊ་བྲིན་ཇལ་ཡོད་ལེ། ཏེ་ང་ལ་དྭགས་སྒང་པེ་ན་ང་ར་ཚང་མ་སང་ང་ལ་ཨིན་ཊྲོ་ཌིའུས་ཅོ་ཁན་ནོག་ལེ། འོ་ཏེ་མན་པ་ང་ཨེས་པར་གས་ཨིན་ནོག་ལེ། ཏེ་ནེ་ཅིང་ཀོ་རི་ཡོད་པིན་ལེ། ཏེ་ནེ་མེ་ཌམ་ཨིན་ནོག་ཡ་ལེ། ཀ་བོ་ཝེ་ཇི་ཊེ་བལ་སའེན་ཊིསཊ་ཨིན། ཀ་བོ་མང་ཆེ་ཨིན་ན་PFDC སེག་ཤན་བོ་ལྟ། ཀ་བོ་ན་ང་པ་ལ་སི་ཊིག་ཀལ་ཅར་བོ་ན་ཧ་གོ་ལེ། ཏེ་ནེ་འོ་ཏེ་བོ་ན་ང་ཨི་འོ་ང་གྲིན་ཧའུས་སི་ཀ་བོ་ང་ནང་དེ་རིང་ང་ཏང་ད་ལ་དྭགས་ལ་དག་ས་ང་ཏང་ལེ་ལ་དྭགས་གྲིན་ཧའུས་ཟེར་ཁན་བོ་ང་ཏང་ཟུག་ཅོ་ནོག་པ་ལ་ལེ། བཊ་ང་ཏང་དག་ས་ང་ཡ་བི་ལིབ་ཅོ་ཏེ་ལེ། ང་ཡ་as a researcher we believe in mud technology which is very ཀ་བོ་ཨེ་ཕི་ཤེནཊ་ཡོད་ཀྱག་ཡ་ལེ། ཕཱར་མར་ཕྲེནཌ་ལི་ནོག། བི་ཀོས་ང་ཏང་དག་ས་ད་སབ་སི་ཌི་ཐོབ་ཏེ་ནོག་ལེ། གྲིན་ཧའུས་ཅོ་ལ་ཝི་གེཊ་ང་ཏང་པེ་ནེ་ཐིག་ཐག་ཐོབ་པ་ནོག་ལེ། མ་གར་དག་ས་གལ་ཏེ་སྐ་ཏེ་པེ་ནེ་མེད་ན་སབ་སི་ཌི་མེད་ན་ཕཱར་མར་རི་ཅི་ཅོ་ལེ། ཏེ་ཟ་ཅིག་ང་ཏང་ཊེག་ནོ་ལོ་ཇི་ཨི་ཟུག་ཤིག་ཡོང་གོས་ས་ནོག། ཀ་བོ་ཕཱར་མར་རི་ཨི་ཟི་ལི་ཨེ་ཌེཔཊ་ཅོ་ཨིན། ཏེ་ང་ཡ་ཝི་ལོ་ཀོསཊ། ཏེ་ན་འོ་ཏེ་ཕི་ང་ཡ་མཌ་ཝོལ་ཊེག་ནོ་ལོ་ཇི་ཀ་བོ་ན་རྒྱབ་པེ་ན་མཌ་ཡོད་ད་ལ་ལེ། མཌ་ཅན་ནི་གྲིན་ཧའུས་བོ་ང་ཡ་མ་ཨི་ཟུག་ཅོ་ཏེ། ཀ་ས་ཀ་ས་ཀ་ས། མི་ལ་རི་ཀོ་མེནཌ་ཅོ། ཀ་བོ་ཡར་དགུན་མེད་པ་ཉིས་ཀ་འགྲུལ་ཅེས་ཟེར་ནོག། ཨོ་ལེ་ཨོ་ལེ། འོ་ཏེ་བོ་པོ་ཊེན་ཤལ་བོ་ཨ་བོའང་ཨ་བོ་ཊག་ཀར་ཏང་ཅེས་སི་པོ་ཊེན་ཤལ་ཡོད་ཀྱག། And at the same time cost effective. ཨོ་ལེ་ཨོ་ལེ། So that's what ཀ་བོ་ང་ཏང་ཕཱར་མར་ལ་མང་ཆེ་དགོས་སམ། ཀ་ས་ཀ་ས་ཀ་ས། ཏེ་ནེ་འོ་ཏེ་མན་པ་ང་ཡི་པབ་ལི་ཀེ་ཤན་སི་ཡོད་ལེ་ལོ་སུ་ནི། དག་ས་ང་ཏང་ང་ཡི་སའེན་ཊིསཊ་དག་ས་མེན་ཨེ་སིས་ཊེནཊ་པྲོ་ཕེ་སར་ཞུ་ན་སའེན་ཊིསཊ་ཞུ་ན་ང་ཡི་སུམ་ཡོད་ལེ། ཇུ་ནི་ཡར་ཨིན་ན། ཀ་ས། ཌོག་ཊར་ཨན་ཝར་ཧུ་སེན་ཀའོ་ཕུཌ་ཊེག་ནོ་ལོ་ཇི་མེ་ཌི་སི་ནལ་པི་ལན་ཊ། ང་ཌོག་ཊར་ཀུན་བཟང་བཟང་མོ། ཨོ་ལེ། ཨེན་ཌ་དེན་ཌོག་ཊར་སོ་ནམ་སྤལ་རུ་ནེ་ལེ་ཁོང་ཝེ་ཇི་ཊེ་བལ་སའེན་ཊིསཊ་ཨིན་ནོག་ལེ། ཏེ་ནེ་ངའི་སི་ནི་ཡར་གུན་ནི་ན་མང་ཆེ་ཀ་བོའི་ཨན་ཌར་ན་ངའི་ལས་ཅོ་ཌོག་ཊར་ཌི་རྣམ་རྒྱལ་ཀའོ་ངའི་ཨེ་སོ་སི་ཨེཊ་ཌའི་རེག་ཊར་རང་དག་ས་ Dean School of Agriculture Sciences and Technology ཨིན་ནོག་ལེ། ཏེ་ནེ་ཌོག་ཊར་བདེ་ལྡན་རྣམ་རྒྱལ་ཡོད་དེ་ལེ། ཁོང་མང་ཆེ་སོའིལ་ཀོན་ཛར་ཝེ་ཤན་ཌོག་ཊར་འཇིགས་མེད་དབྱངས་ཅན་སོའིལ་ཀོན་ཛར་ཝེ་ཤན་མང་ཆེ་ལྟ་ནོག། ཀ་ས། ཏེ་ནེ་འོ་ཏེ་ཟུག་ཌི་པཱརཊ་མེནཊ་ང་ད་ཨེ་ལའིཌ་སའེན་སེས་པ་ངའི་ཨེ་ལའིཌ་སའེན་སེས་མང་པོ་ཡོད་ཀྱག་ལེ། ཀ་ས། ཏེ་ནེ་འོ་ཏེ་བོའི་ནང་ངའི་འུ་ཟུག་ཟུག་ཤེས་ལ་ཤོད་དེ་ནོ་ནོ། ཏེ་ངའི་ཙམ་ཞིག་ན་ངའི་ཤོརཊ་ཅོ་ཅེས་སི་ཀོ་ཤིཤ་ཅོས་ཏེ་ནེ་ལེ། སོ་དེཊ་ཉེ་རང་ཨའི་ཧརཌ་ཀི་ཉེ་རང་ཨི་ཟུག་པོ་ཆེ་ནལ་བོ་མ་པོ་པུ་ལར་ཨིན་ནོག་ཟེར་ཏེ་ཧ་ལ་ལེ། Thank you, ma'am. So just I thinking that ཀི་ཕར་མར་གུན་ལ་ཉེ་རང་ཨི་ཟུག་པོ་ངོ་འཕྲོད་འཕྲོད་ད་ནོག་ཧ་ལ་ཨི་ཚང་མ། སོ་འོ་ཏེ་ཕི་ཡ་ངེ་ཙ་ཅིག་ཆུན་ཅོས་ཏེ་ མ་ལྡེ་མོ་མེམ་ཀུན་ཟེར་ལེ། ཏེ་ནེ་ངེ་ཞེ་ཡི་ཕྱག་ལས་སོ་མ་གང་ཤང་འདུག་ཡ་ལེ། དེ་རིང་ངའི་བི་ལོག་གི་ཐིམ་བོ་ཨིན་ཡ་ལེ། ང་ཏང་ལ་དྭགས་སི་ནང་ཙམ་ཞིག་སློབ་སྦྱོང་རྒྱལ་ལ་རྒྱག་པ་ལ་ལེ། ཨིན་ནའང་ད་ཡང་ལུགས་སྲོལ་ཅིག་ཏུ་ཞིག་གྱུར་ཏེ་འདུག། ང་ཏང་ཕྲུ་གུ་གུན་གཞོན་ནུ་གུན་ཅབ་ 12 ཏེ་སྟིང་ནེ་ཕི་ལོག་ག་ལམ་བཅུག་ཅེས་ཤིག། ཏེ་ནེ་ངེ་རང་ཀའུ་ཤིག་མོལ་ཨིན་ཏེ་ཀ་ད་ང་ཏི་ལ་དྭགས་སི་ཁུར་ཨིན་ན། ཏེ་ཕུན་སུམ་ཚོགས་པའི་ཡོན་ཏན་ཅིག་དག་ས་ཡོད་དེ་ནོག་ཧ་ལ། ལ་དྭགས་ཡུ་ནི་ཝར་སི་ཊི་ཐུག་སྟེ་ཏེ་ནེ་ངེ་ཞ་སྐོ་ཨས་ནང་ཏེ་སྐོར་ལ་ངེ་རང་ཞུ་ལོན་ཅིག་མོལ་ན་ཀའུ་ཤིག་མོལ། ཀ་ས། ཡ་ང་ཏང་ཚང་མའི་པེ་རེནཊ་སི་ཌྲིམ་ཅིག་ཙོགས་ཤིག་ཡོད་ནོག་ལེ། ཀི་ངའི་ཕྲུ་གུ་བེསཊ་ནེ་བེསཊ་ཀོ་ལེ་ཇེས་ལ་ཏང་། བཊ་ང་ཏང་ལྟས་ཏེ་ཁེ་ན་100 ཀ་ལཱས་ཤིག་གི་ནང་100 སི་ཊུ་ཌེནཊ་ཡོད་ན་ཊོབ་ 10 བོ་བེསཊ་ཀོ་ལེ་ཇེས་སི་ནང་ཏེན་ན་ཏེ་ནང་ནེ་80 པར་སེནཊ་བོ་ཨིན་ན་ཟུ་སའིཌ་ཀོ་ལེ་ཇེས་སི་ནང་ཡ་པ་རའི་ཝེཊ་ཀོ་ལེ་ཇེས་གུན་ནང་ཆ་ནོག་ལེ། བཊ་ངའི་ང་རང་པར་སོ་ནལ་བིའུ་ཏེ་ཡོད་ནོག་ལེ། ད་ང་ཏང་ཨིན་ནེ་ཨང་ངོ་ཤ་པ་རའི་ཝེཊ་ཀོ་ལེ་ཇ་ཅིག་ནང་ཨི་ཟ་ཅིག་པེ་ནེ་འགྲོ་སོང་བཏང་སྟེ་ལ་ཆ་སང་ང་ཏི་རི་ཨིན་ན་རུ་ཨེག་རི་ཀལ་ཅར་ད་ང་རང་ཌི་པཱརཊ་མེནཊ་སྐོར་ལ་སྤེ་ར་བཏང་ན་ཨེག་རི་ཀལ་ཅར་ནོག་ཡ་ལེ། ཨི་ཙམ་ཐག་རིང་ཡ་ཆ་སང་ང་ཏང་ལ་ཨིན་ནེ་ཀ་ཨེག་རི་ཀལ་ཅར་སི་ལ་ཛད་ན་ཁོ་མ་ཕན་ཐོགས་ཅོ་ནོག། ཅིག་ད་ཁོ་ཏེན་ན་ཨི་ཀོ་སིས་ཊེམ་ཐོབ་ཅ་ནོག། ཏེ་ནེ་ཀྲོབ་པང་ཏེན་ན་ལབ་བ་ནོག་ཀའོ། ཡང་ཀྲོབ་གུན་ནང་ལབ་བ་ནོག་ཡ་ལེ། But other than that crop ངའི་ཏེ་ཀྲོབ་པང་ལབ་བ་ནོག་ཀའོ་ང་ཏི་ཨིན་ན་རུ་མང་ང་སྨིན་ན་ད་ལེ། ད་ང་ཡ་གུན་སིལ་ཏེ་འོང་སྐྱག་ལེ་ཡོག་ནེ། ཏེ་ཀ་ངའི་པི་ལཱནཊ་གུན་ད་ང་ཕོ་རེསཊ་ཊི་ཨིན་ན་མང་ཆེ་ཨུ་ཏྲ་ཁཱནཌ་གུན་ལ་སཱལ་ཕོ་རེསཊ་ཡོད་ནོག། ད་ངའི་ཨི་ཀ་སཱལ་ཕོ་རེསཊ་ཊི་སྐོར་ལ་ཟེར་ན་སུ་ཅི་ཕན་ནི་མ་ནོག་ལེ། སོ་ཨེ་ཇུ་ཀེ་ཤན་ཨི་ཀ་ཨི་ཀོ་སིས་ཊེམ་བེསཌ་ཨིན་ནོག་ལེ། ཨིན་ནེ་ཀ་ཡོང་ཅེས་མ་ནོག་ལེ། ཅི་སྐྱེད་ཨིན་ནེ་ཀ་ཁོང་ལ་ཏེན་ན་ཤ་ཅེས་ཟེར་ནོག་ཀ་ཨི་རུ་སྐྱེད། ཏེ་གུན་ནི་ཀ་མ་སི་ཊྲེས་བཏང་ཅེས་ཟེར་ནོག། པི་ལཱནཊ་གུན་ཀ་ཧོར་ཊི་ཀལ་ཅར་ནང་ཅུ་ལི་ཀུ་ཤུ་གུན་ང་ཏང་ཀ་ཟུག་ཅོན། ད་ཕི་ལོག་གི་ང་ཏང་ཕོར་ཨེག་ཛམ་པལ་ཨམ་ཀ་ཟུག་ཚུགས་སད། ཨམ་ལ་ཀ་ཟུག་ཚུགས་སད། ཏེ་བོའང་ལབ་བ་ནོག། But then apart from that ང་ཏང་རང་ཨི་ཟུག་པང་ལབ་བ་ནོག་སྐྱོད་ས་ལེ། ཏེ་བེ་ཇ་སྟེ་ངའི་སམ་རག་མ་ཕན་ཐོགས་ཆ་ཅེས་ཟེར་ནོག། Other than that ཁོང་ལ་ལ་མོ་ཆ་ཅེས་ཟེར་ནོག། ཀོ་ཤ་ཅན་ཏེ་ལ་ལ་མོ་ཆ་ཅེས་ཟེར་ནོག། བི་ཀོས་ང་ཏང་མང་ཆེ་ལོ་ཀལ་ཡོད་ད་ནོག་ལེ། On ground ཧ་ལ་ལེ། Learning by doing things ཟེར་ན། འོ་ཏེ་མ་ཆ་ཅེས་ཟེར་ནོག། ཅི་ཟེར་ན་ཝེན་ང་ཏང་ཟུ་སྟ་ན་འོ་ཏེ་ང་ཏང་ལས་ཅོན་ཅོན་ཅིག་ན་ང་ཏང་ལོབ་ཤེས་ཟེར་ནོག་ལེ། འོ་ཏེ་ཙོགས་ལ་ང་ཏང་ལོབ་ཤེས་ཟེར་ནོག་མ་ཕྲུཊ་ཕུལ་ཨིན་ནོག། ལྟས་ཏེ་ཁེ་ན་ཡ་ལེ། རྒྱ་གར་ཇེ་ས་ན་ང་ཏང་ཅི་ཨེགས་པོ་ཇར་ཨིན་ནོག་ཡ་ལེ། But there are ང་ཏང་ཨི་ཟུ་ཀ་རི་ཀུ་ལམ་ཨིན་ན་ཨེགས་པོ་ཇར་ཊུ་རང་ཡོད་ཀྱག་ལེ། Different high level जैसे कि ང་ཏང་ high altitude above 3500 meter elevation ཀ་ང་ཏང་དུག་སྟེ་ནོག་པག་ས། ད་ང་ཏང་འོ་ཏེ་སང་ང་ཏང་ལོ་ཡོག་ཨང་ཁྱེར་ར་ནོག། ང་ཏང་ཨེ་ལི་ཝེ་ཤན་བོ་ཁོ་རང་ངེ་ར་གཟིགས་སང་ 2600 ནེ་བཏང་སྟེ་ 3500 ནེ་བཏང་སྟེ་ 5500 ཚུགས་པ་ཡོད་ཀྱག་ཧེམ་ལེཊས་གུན། So see the variation ཧ་ལ་ལེ། འོ་ཏེ་ཝེ་རི་ཨེ་ཤན་ཨིན་ན་ང་ཏང་ཙམ་ཞིག་ཨི་ཟུག་གི་འགྲོ་ལེ་ཀྲོབ་ནང་ཌའི་ཝར་སི་ཊི་ཡོད་འགྲོ། སོ་འོ་ཏེ་ཚང་མའི་སྐོར་ལ་ངེ་ཞ་མང་ང་ལོབ་ས་ནོག། ཏེ་ན་ང་ཏང་ར་ཡུལ་ལི་སྐོར་ལ་མང་ང་ལོབ་ས་ནོག། སོ་ངས་ཚང་མ་ལ་མང་ཆེ་རི་ཀུ་ཨེསཊ་ཞུ་ནས་ལེ། ཨི་ཀ་ངེ་ར་ཨེ་ཇུ་ཀེ་ཤན་ཐོབ་པ་ཙོགས་ཤིག་ང་ཏང་རྒྱ་ལ་ངའི་ཕིལ་ཌི་ན་མ་ནི་མི་ཐོབ་ས་མ་རག། ཀ་ས། ཧ་ད་བེ་ཤག་ངེ་ར་ངེ་ཞ་གུན་ནི་ཊོབ་ཀ་ལཱས་ད་ཡུ་ནི་ཝར་སི་ཊི་ན་ཐོབ་པ་ན་ཨོབ་བི་ཡས་ལི་སུ་ཡང་ཨོ་པོར་ཅུ་ནི་ཊི་ལུས་ཅོ་ཅེས་ཅོ་མ་ནོག་ཧ་ལ་ལེ། ཏེའོ་ད་ང་ཏི་ཡང་ཟེར་ཅེས་བསམ་དགོས་ས་ལ་ལེ། ང་ཏང་ཡང་ངས་ཟེར་ཏེན་གི་ཨ་ད་ང་ཏང་ཅང་ཀམ་མེད་ད་ནོག་ཡ་ལེ། ཀ་ས་ཀ་ས། ང་ཏི་ཀོ་ལེ་ཇེས་གུན་ནང་མ་བེསཊ་ཡོད་ད་ནོག། ཡུ་ནི་ཝར་སི་ཊི་ནང་དག་ས་ཀམ་ཀམ་མེད་ད་ནོག་ལེ། ངས་ཟེར་ཨིན་ཕེཀཊ་སྐུལ་ལི་ཀ་མོ་ལང་ལེ། འོ་ན་འོ་ན། Why not school ཟེར་ལེ། འོ་ན་འོ་ན། སྐུལ་ལི་ན་ as far as I know ཡ་ལེ། ཚང་མ་མང་ཆེ་དག་ས་ཨེ་ཇུ་ཀེ་ཤན་ཙམ་ཞིག་ཊི་ཅརས་ཡོད་ད་ལེ། ཚང་མ་ཀོ་ལི་ཕའིཌ་ཝེལ་ཀོ་ལི་ཕའིཌ་ནོག་ཧ་ལ་ལེ། ང་ཏང་འོ་ཏེ་ན་ཙོགས་ལ་ཡུ་ནི་ཝར་སི་ཊིས་གུན་ན་ང་ཏང་ཀྲིམ་བོ་ལེབ་ད་ནོག་ལེ། ལ་དྭགས་ཡུ་ནི་ཝར་སི་ཊི་ནང་དག་ས་པྲོ་ཕེ་སརས་གུན་ཀྲིམ་བོ་ཚང་མ་ལེབ་ད་ནོག། ཀའོ་ཀ་རང་ས་ཊོབ་ཅོས་ཏེ་རྒྱ་ལ་སིལ་ཁན་གུན་ཚང་མ། ང་ཡ་ཏེ་ནང་ཡ་ལེ་ཚང་མ་རྒྱ་ལ་རྒྱ་ལ་སིལ་ཁན་ཚང་མ་ཀའོ་ནག་ནེ་ཡོང་ཅེས་མ་ནེ་རང་རང་ཕིལ་ཌི་ན་ནེཊ་ཀི་ལི་ཡར་ཨེ་ཇུ་ཀེ་ཤན་ནི་ན་བེསཊ་པེ་པརས་མ་ནེ་པབ་ལི་ཀེ་ཤན་གུན་ན་ང་ཡ་ལེ་ཨེལ་ཟེ་ཝིར་པབ་ལི་ཀེ་ཤན་ཨིམ་པོར་ཊེནཊ་ནོག། ཚང་མ་སང་ཡོང་ཅེས་མ་ནེ་པབ་ལི་ཀེ་ཤན་ཏག་པོ་ཐ་ནོག་ག་ལེ། ཨིམ་པེཀཊ་ཕེག་ཊར་ཇར་ནལས་འོ་ཏེ་གུན་ཀོན་སི་ཌར་ཅོ་ཁན་སྐྱང་ཡོད་ལེ། སོ་ངའི་ཟེར་ལེ་you'll get a best education ང་ཏང་ཨིན་ནེ་ཀ་ང་ཏང་ར་ལ་དྭགས་ལ། So why not take it ལེ། Thank you so much, ma'am. Welcome. Very energetic, very informative. ཐུགས་རྗེ་ཆེ། Thank you. ཐུགས་རྗེ་ཆེ་མེམ། ཡ་གཟིགས་ཡ་ལེ། ད་ཉེ་རང་ཨ་ཞང་ལེ་ཀ་ནང་ཚོར་མེམ་ལེ་ཀ་ནང་ཚོར། ངས་དེ་རིང་ཀུན་སློང་པོ་དེ་ན་ཡིན། ང་ད་ཙམ་ཞིག་ལས་འགུལ་འགྲུལ་ལེན་ཡོད་ན་ཡོན་ཏན་ཐོག་གི་ཀ། དེ་Village as a School ཉེ་རང་ང་ལ་གཟིགས་ཏེ་ནོག། དེ་ཀ་ནན་པོ་མཉམ་པོ་མཉམ་པོ་དེ་རིང་University of Ladakh ཡིན་ན་ཉེ་རང་ཙམ་ཞིག་ཡང་གྲ་སྒྲིག་རྒྱལ་ལ་ཡོད། ངས་ཀུན་སློང་པོ་ཞུ་ན་དེ་ན་ཡིན་ལེ། ང་ད་ཕ་མ་གུན་ན་དེ་ནས་ཡང་གཞོན་ནུ་གུན་ཀ་གུན་ཡོད་གཟིགས་ས་ཁོང་ཚང་མ་ལ། ང་ཏི་ལ་དྭགས་སི་ནང་ད་ཨེ་ཇུ་ཀེ་ཤན་ཀ་ཟུག་ཞིག་ཡོད་ན་ཧ་ལེ། དེའོ་དག་ས་ཡར་རྒྱས་ཆེན་ནས་དེ་ནོག། དེ་ཚང་མ་ལ་དེ་ན་ཞུ་བ་ཡིན། དེའོ་ངེ་ཞེ་དེ་ན་ཟུག་གི་ནང་པོ་གཟིགས་ཤེས་ཟེར་ནོག་ཨེ། ཀ་ས་ཡུ་ཏ་རུ་ཡུ་ལི་ཀ་གྲ་སྒྲིག་འདུག་ཡ་ལེ། ཡ་གཟིགས་ཡ་ལེ་སི་ཊོལ་མ་མང་པོ་འདུག། तो अभी हम EGM के स्टॉल पे हैं। यहाँ पे काफ़ी सारे फैकल्टीज़ हैं हमारे, तो उनसे आप जानेंगे। पहले सर आपसे बात करेंगे, बताइए sir. Good afternoon. My name is Saeed Junaid Rashid. I'm working as instructor food processing at EGM College, Leh, University of Ladakh. तो EGM college में मतलब ये 2023 से जब स्टार्ट हुआ new education policy 2020, तो लद्दाख यूनिवर्सिटी ने भी और कंसर्न कॉलेजेस जो एफिलिएटेड कॉलेजेस थे, उन्होंने भी स्टार्ट किया, ये कोर्स स्टार्ट किए new education policy. तो new education policy से बच्चों को ये फ़ायदा हुआ कि डाइवर्सिटी इसमें आई, कोर्सेज डाइवर्स हो गए। बट मतलब पहले क्या होता था, बच्चों को जो कंसर्न ये सब्जेक्ट्स होते थे, चाहे आर्ट्स का होता था उसको आर्ट्स के सब्जेक्ट्स पढ़ने पड़ते थे, वो अपनी सब्जेक्ट्स पढ़ता था, साइंस वाला साइंस, कॉमर्स वाला कॉमर्स। लेकिन अब डाइवर्सिटी आ गई, मतलब कॉमर्स वाला बच्चा अब आर्ट्स का एक कोर्स लेगा, दूसरा एक साइंस का कोर्स ले लेगा, अपना कोर मेजर, इसमें मेजर कोर्सेज आते हैं, माइनर कोर्सेज आते हैं, स्किल कोर्सेज आते हैं, value added courses आते हैं, तो इनको डाइवर्सिफाई किया गया। तो इसका ये मोटिव है new education policy का कि student should have a diverse knowledge across all the fields, majorly flexibility in the subjects. तो mostly skill courses were introduced. ཡ་ཇུ་ལེ། ཉེ་རང་ཙ་པིག་ཞིག་ཉེ་རང་ཀ་ཌི་པཱར་ཊི་མེན་ཊི་ཨིན་ཏེའུ་སེག་ཤན་ལ། ཨོ་ཁེ། དག་ས་ཁོའི་པུ་ར་ཨིན་ཊྲོ་ཌག་ཤན་བཏང་སྟེ་ནོག། སི་ཀིལ་ཟེར་ཁན་མ་ད་ལགས་ཟེར་ན་ཨིན་ཊྲོ་ཌིའུས་གོ་ཤེས་སོང་། ཏེ་ངའི་ཨེགས་པར་ཊིས་ཁེ་ཟེར་ན་དག་ས་ཨི་ཧའི་ཨལ་ཊི་ཊུཌ་ཊེ་ཀིང་གའིཌ་ཨིན་ཡ་ལེ། ཀའོ་ཁེ་ཟེར་ན་ང་ཏང་ཚང་མ་རྒྱུས་སོང་ནོག། ལ་དྭགས་ཟེར་ན་ཊེ་ཀིང་ཙམ་ཞིག་ང་ཏང་པོ་པུ་ལར་ཨིན། ལ་དྭགས་ཨིན་ན་སུ་ཨེཌ་ཝེན་ཅར་ཊུ་རི་ཛམ་ཨིན་ན་ཊོབ་སི་པོཊ་ཨིན་ན་ཐེད། ཏེ་ཨེ་ཀོར་ཌིང་ཏེ་རི་གཱར་ཌིང་ཁེ་ཟེར་ན་ང་ཏང་ཨི་སི་ཀིལ་བོ་ཨིན་ཊྲོ་ཌིའུས་ཅོས་ཏེ་ནོག། ཏེ་ང་ཏི་ཨི་ཇི་ཨེམ་མན་པ་སང་ཀོ་ཡོད་ལེ་ཅི་ཅིག། ཏེ་དྷ་ར་སང་ཅི་ཅིག་ཡོད་ལེ། ཏེ་ནེ་ཕྲུ་གུ་ནེ་ཨ་ཟུག་ཨིན་རོལ་མེནཊ་མ་རྒྱལ་ལ་ཆ་རུག་ལེ། ཏེ་ཤོ་མ་ཨིན་ཊྲེསཊ་རྒྱལ་ལ་སྟན་འདུག་ཕྲུ་གུ་ནེ་ལེ། ཏེ་ཏེ་ཨི་སི་ཀིལ་བོ་ཁེ་ཟེར་ན་ཏུག་ཤོ་ལོ་ང་ཏི་ཀོ་ལེཇ་ཞུ་ན་དག་ས་ཨིན་ན་ཟུག་ཨེ་ཀ་ཌེ་མིག་ཏེ་ཟུག་ཕིལཌ་ནེ་མན་མ་ཁ་ཏང་ཁོང་རང་སི་ཀིལ་ཅིག་ཨེག་དམ་སྦྱང་ཐུབ་ཅེས་ཤིག། ཏེ་ཁོང་ཏེ་ཨ་ཟུག་མན་མ་ཨེག་དམ་ཁོང་ན་ལས་ཤིག་ལས་པོ་ཁེ་ཟེར་ན་ཨེག་དམ་ཐོབ་ཅེས་སོགས་ཤིག་ཡོང་ཅེས་ན་ཁོ་གའིཌ་སི་ཀིལ་བོ་ཁེ་ཟེར་ན་ཨེག་དམ་ལོས་པ། ཏེ་ཁོ་ཡར་ཆུ་ཊི་ཆ་འགྲོ་ཡང་ཐ་ཚོ་ཐ་མ་ཨིན་ན་ཟུག་ཆུ་ཊི་བན་ཅིག་ཐོབ་པ་ན་ཕྲུ་གུ་ལ་ཏེ་ཁོ་རང་ཡར་ཊའིམ་མེ་ཀ་ཁོ་རང་ཁོ་རི་པོ་ཀེཊ་མ་ནི་ཡ་ཁོ་རང་ཨིན་ན་ཕིལཌ་ནེ་ཆེན་ཡོད་ན་ང་ཏང་ལགས་ཟེར་ན་ཊེ་ཀིང་ཆ་ཡིན་འདུག་ནོག། ཏེ་ན་as a trekking guide ཁེ་ཟེར་ན་ཁོ་ཨེག་དམ་ཆ་ཉན་ཅེས་སོང་བ་ཡ། པྲོ་ཕེ་ཤ་ནལ་ཀོར་སེས། པྲོ་ཕེ་ཤ་ནལ་ཀོར་སེས་སོང་སོང་ནོག། ཏེ་ཨེག་དམ་ཁོ་ན་ཡོང་ཚོད་ན་ཨིན་ཀམ་ཅིག་རྒྱལ་ལ་ཇེ་ནེ་རེཊ་ཆ་ཅེས་པས། ཏེ་ན་ནོ་ཡང་ཨིན་ན་ཟུག་དག་ས་ང་རང་ཨིན་ན་ཟུག་མའུན་ཊེ་ནེར་ཞིག་ཨིན་ཡ་ལེ། ང་2000 ཨ་ཟུག་ཞིག་ན་2012ཞིག་ན་ཕ་ལ་ང་གའི་ཌིང་ཅོས་པིན། ཏེ་སྟིང་ན་ཨི་དག་ས་ཀོ་ལེཇ་ལ་ལྷབ་ཅེས་སི་ང་སྐབས་ཐོབ། ཏེ་དག་ས་ངའི་LMG Ladakh Mountain Guide Association ཡོད་དོ། ཁོང་ནི་ཟེར་ཤེས་ལ་དག་ས་མ་ལགས་ཟེར་ན་སི་ཛན་ནི་ཊའིམ་མེ་ཀ་ཀའོ་ང་ཏི་ཇུ་ལའི་ཨ་གསྟ་སེབ་ཊེམ་བར་ཕརསཊ་ཝིག་གུན་ནི་གའིཌ་མ་ཀ་མི་ཧྲན་ཏེ་ཆ་རུག་ཟེར་ནོག་ཡ། གའིཌ་མ་ན་ཁ་སྐོན་མོ་འདུག་ཟེར་ནོག། ཏེ་ཨེ་ཀོར་ཌིང་དག་ས་ཨི་ཀོ་ལེཇ་ལ་ལྷབ་ཅེས་སུ་མ་རྡེ་མེག་ཐོང་འདུག་ཡ། ག་ས་ག་ག་ལེ་མཚན་པོ་ཅིག་མོལ་ལ། ངའི་མིང་བསྟན་འཛིན་བདེ་གསལ་ཡིན། དེ་ནས་ཡང་དེ་རིང་ཐིམ་པོ་ག་ལ་ངས་དག་ས་ཞུ་བ་སོང་ན། དེ་ནས་མ་ཁག་ཅན་ནོག་ལ་དྭགས་པ་གུན་ནི་གོ་མ་ད་ཅ་ལག་ཞིག་མེད་པ་སང་ཕྲུ་གུན་ཕི་ལ་སློབ་སྦྱོང་སང་། དང་དེ་རིང་ལ་དྭགས་སི་སྐུལ་ལའང་ཡར་རྒྱས་སྐྱོད་དེ་ནོག་ཀོ་ལེཇ་ཡང་སྐྱོད་དེ་ནོག་ཧ་ལ། དེ་ནས་དེ་ད་ཨིན་ནོག་གི་ཕི་ལོག་གི་ཟུག་གུན་ན་ས་ལ་ཙམ་ཞིག་ཡང་རྒྱ་ལ་རྒྱ་ལ་ཀོ་ལེཇ་ཡོད་ན། ཨིན་ན་ཡང་ཕི་ལོག་ག་ད་ཕེ་ཤན་གྱི་ཙོགས་ཤིག་ཡང་ཁ་ཅིག་པ་རའི་ཝེཊ་སྐུལ་ཨིན་ན་པེ་ནེ་མང་པོ་དང་སེ་ཆ་རུག་དེ་ཡ་སང་ང་ཏང་ལ་དྭགས་སི་ན་ 12 དེ་སྟིང་ནས་སློབ་སྦྱོང་ཟ་ཅེས་པོ་ཉེ་རང་ཁག་ཅན་ཅིག་ག་ཞིག་ཉེ་རང་ཨོ་པི་ནི་ཡན་ཅིག། འོ་དེ་མ་ཁག་ཅན་འདུག་ཡ་ལེ། ངས་ཟེར་རད་བ་གི་ཕྲུ་གུ་ནང་ཟེར་རད་གི་ང་ཏང་ན་ལ་དྭགས་ཁུ་རི་ན་འདུག་སེ་ང་ཏང་ན་ཀལ་ཅར་ཅོ་ང་ཏང་ན་ཁམས་པའི་མི་ནེ་པོ་འདུག་སེ་བི་མེ་མེ་ནེ་པོ་འདུག་སེ་ང་ཏང་པེ་ར་ནེ་པོ་འདུག་སེ་སའིཌ་ནེ་ང་ཏང་ན་ཅི་ཟེར་ནོག་ལམ་ལོག་ཧྲུལ་ལུ་ང་ཏང་ལོབ་འདུག། དེ་ཞིང་པ་དེ་ལ་སུ་ན་དུག་ཅེ་ལོབ་བ་ནོག། དེ་དག་ས་ཨི་ཊའིམ་མེ་ཀ་ངའི་ཀོ་ལེཇ་ཀུན་ལ་དག་ས་ཌིག་རི་ཀོ་ལེཇ་ཀུན་ལ་ལེ་ཨི་ཇེ་མ་པྲོ་ཕེ་སར་དྲག་པོ་ཁེན་ག་འདུག་ཡ་ལེ། ཨེ་སི་སི་ཊེན་ཊ་པྲོ་ཕེ་སར་མ་རྒྱལ་ལ་འདུག། མ་ང་མཐོང་ཅེས་ལ་མ་ཀེ་པེ་བལ་འདུག་ཡ་ལེ། དེ་ལྟེ་བ་སྟས་ཏེ་དེ་ན་མ་ཨི་ཇེམ་ཀོ་ལེཇ་ལ་པུ་ར་སི་ཊྲིམ་མང་པུ་ར་འདུག་ཡ་ལེ། དེ་ལྟེ་བ་སྟས་ཏེ་དག་ས་ཨི་ཊའིམ་མེ་ཀ་ད་ཨི་དུས་སི་ན་ཕི་ལོག་ཆ་གོ་ཞིག་མ་ན་མེ་རུག་ཡ་ལེ། ང་ཏང་མ་ལ་དྭགས་སི་ན་མ་ན་ཆི་སང་བ་འདུག་ལེ། Thank you, Kade sir. Thank you so much. ཡ་ཇུ་ལེ། Hi, my name is Tauseef Ahmed. कि मैं EGM college में एक graphic design trainer हूँ, जो कि प्रेजेंट मैं अभी ट्रेनिंग करा रहा हूँ ग्राफिक डिज़ाइनिंग की स्पेशली, और इसके साथ साथ मैं अभी ड्राइंग भी करा रहा हूँ और फोटोग्राफी भी करा रहा हूँ। सो अगर बात करें अभी जो हमारे जो लद्दाख के यूथ है, बहुत इंटरेस्टेड दिखा रहा है अभी इसमें, क्योंकि बहुत ज़्यादा रोल भी बढ़ रहा है दिन ब दिन। सो बट मैं एक ही चीज़ मैं अब फाइनली रिक्वेस्ट करना चाहूँगा यहाँ से, जितने भी ये यहाँ के जो यूथ्स है, चाहे वो अभी मतलब कॉलेजेस नहीं जा पा रहे हैं या अभी बैठे हुए हैं घर पे, वो कोशिश करें स्किल इन ये कोई भी कोर्सेज चूज़ करें, ताकि बाहर जाने की उनको ज़रूरत ना पड़े। तो सो आप ये डिसाइड कर लो, तो बाकी आपको यहाँ पे सारे कोर्सेज तो मिल रहे हैं, बट स्पेशली जो अगर मैं मेरी अपनी बात करें तो मैं स्पेशली आपको ग्राफिक डिज़ाइनिंग करवा रहा हूँ। तो फिलहाल अभी कंटिन्यूस चल रहा है। सो I hope कि आप इसमें ज्वाइन कर सकें। Thank you. Sir, thank you so much, sir. बहुत बढ़िया लगा। Thank you. ཡ་ཇུ་ལེ་ཚང་མ་ལ། དེ་ནས་ཨ་སལམ་ཨ་ལེ་ཀུམ། ངའི་མིང་ང་ཟ་ཀིར་ཧུ་སེན་ཡིན་ལེ། ང་ཡིན་ན་ད་ལེ་ནས་ཡིན་ལེ། དེ་ནས་ང་མཤ་རུམ་ཀལ་ཊི་ཝེ་ཤན་ཨིན་སི་ཊྲག་ཊར་ཡིན་ལེ་ཨི་ཇི་ཨེམ་ཀོ་ལེཇ་ལ་ལེ། དེ་ནས་ང་ད་མཤ་རུམ་མི་སྐོར་ལ་ཅིག་ཞིག་བཤད་ན་ལེ། ཨི་བོ་ང་ད་ཡོང་ཅེས་ཤེས་ནས་ལ་དྭགས་ལ་ང་ད་རྒྱུས་ནོག་པ། ལ་དྭགས་ཌྲའི་ཨེ་རི་ཡ་སོང་པ་སང་ཨི་ཙོགས་ཁ་སྐར་དེ་ནས་རོཌ་བོཌ་དེ་ཀློ་ཟེ་སོང་པ་སང་མཤ་རུམ་བོ་ང་ད་ཕེ་ཡང་ཚང་མའི་སང་ཨ་ཟུག་ཞིག་དགུན་ནི་ཕེ་ཐམ་པོ་རྒྱལ་ལེགས་ཐར་ཡ་ལེ། དེ་ནས་ཚང་མའི་སང་ང་ལ་ད་མཤ་རུམ་བོ་ང་ད་ཨི་ཀ་ཆོ་ཅེས་པོ་ཚང་མའི་སང་ང་ལ་ལ་མོ་ཅིག་ཞིག་ཡིན་ནོག་ལེ། ཅི་ཟེར་ན་ཞིང་བིང་ཟེར་ཤེས་ཤིག་ཇ་ག་ཟེར་ཤེས་ཤིག་མང་པོ་གོ་ས་མོག་པ། ང་ད་ཁམས་པ་ལེ་ཨ་མ་ལེ་གུན་ཡ་སུའི་ནང་ཅོ་ནང་ཀ་ཨ་པ་ལེ་ཨ་མ་ལེ་སུའང་ཨི་ཟུག་ཞིག་འདུག་ཟེར་ན་ཆུན་ཅིག་ཁ་དེ་པྲེག་ཊིས་ཞིག་ཡ་ཨ་ཟུག་ཞིག་ཀལ་ཊི་ཝེ་ཤན་ཅིག་ཏ་རིག་གི་ཐོབ་ན་དེ་ནས་ལ་མོ་ན་པོ་ཆོ་ཉན་ཅེས་ཟེར་ནོག་ལེ། དེ་ནས་ཚང་མའི་སང་ཨིམ་པོར་ཊེན་ཊ་དེ་ནས་ཨི་བོ་ང་ད་ཅིག་ཤེས་ཧའི་ནིའུ་ཊྲི་ཤན་ཨ་ཟུག་ཝེ་ལིའུ་ཡོང་ནོག་ལེ། མཤ་རུམ་ང་ད་ཤ་ན་འདྲ་འདྲ་ཐེ་ཅེ་མ་ན་ལེ། དེ་ནས་ང་ད་ལ་དྭགས་ཀུན་ཙོགས་ཇ་ག་ཀུན་ལ་ཨེག་རི་ཀལ་ཅར་ཨི་ཙམ་ཞིག་མང་པོ་མེད་ད་ནོག་ལེ། ང་ད་རྒྱུས་སུ་ནོག་ཌྲའི་ཨེ་རི་ཡ་སོང་པ་སང་དེ་ཀ་མཤ་རུམ་བོ་ང་ད་ཡང་དེ་རྒྱལ་ཨལ་ཊར་ནེ་ཊིབ་ཅིག་ཐེ་རུག་པ་ལེ། ཨིན་ཊརམས་ཨོཕ་ང་ད་ཨ་ཟུག་ན་ཚོད་མ་ཟེར་ཤེས་ཡ་བོ་ཨ་ཟུག་རྒྱལ་ལ་ལེ། དེ་ནས་དག་ས་ང་ཞའི་ཀོ་ལེཇ་ཁོ་རའི་ནང་ང་ཞའི་ཡུ་བོ་ཨེ་ན་སི་ཀིལ་ཨིན་སི་ཊྲག་ཊར་ཨ་ཟུག་ཤེས་ཀ་ཨེ་ས་སྐིལ་ཀོརས་སེག་ཊར་སྐིལ་ཀོརས་ཅོག་ཤེས་ཨིན་ཊྲོ་ཌིའུས་ཅོས་ཏེ་ཡ་ལེ། འོ་ལེ། དེ་ནས་དེ་བས་ན་ཕྲུ་གུ་ལ་ང་ཞའི་390 ཨ་ཝར་ཟེར་ན་90 90 ཅོས་ཏེ་སེ་མེ་སི་ཊར་གུན་ན་ལབ་བ་ནོག་ཡ་ལེ། ཀི་མཤ་རུམ་ཀ་ཟུག་ཅོ་ཅེས་ཡིན། དེ་བས་ན་ད་མཤ་རུམ་ཅོ་ཅེས་བས་ན་ཚང་མའི་སང་མེན་ཆེ་ལེན་ཇིང་པོ་ཁོའི་སིཌ་བོ་ཅོ་ཅེས་འདུག་པ་ལེ། སིཌ་བོ་སྒྲུབ་པ་ང་ཏང་ཅོ་ཉན་ན་དེ་ནས་ཁོ་རང་བོ་ཅོ་ཅེས་ད་ཅིག་ཤེས་ལ་མོ་དེ་ལེ། བཊ་ད་དེ་སིཌ་བོ་ཅོ་ཅེས་སི་ཕེ་ཡང་ཨི་ཀུའིབ་མེནཊ་རེ་གི་ཟུག་ཟུག་རེ་གི་གོ་ས་ནོག་ཀ་བོ་ང་ཏང་གོ་མེནཊ་ནི་ཕྱོགས་ནང་སི་ཀིམ་རེ་ཡོང་འདུག་པ་ཡ་ལེ། སུ་ཀ་ལོ་ཨི་མཤ་རུམ་མི་ཀལ་ཊི་ཝེ་ཤན་ན་ཟུག་པོ་ཅོ་ཡིན་བསམ་ན་གོ་མེནཊ་ཕྱོགས་ནས་སི་ཀིམ་མང་རྒྱལ་ལ་རྒྱལ་ལ་ཡོད་ཀྱག་ལེ། དེ་ནས་ཀོ་ལེཇ་ལ་ང་ཏང་དག་ས་ང་ཞའི་ཟུག་བེཆ་ཅིག་ཚར་སེ་དེ་ན་ལེ། ཨི་ཝན་དེ་ནང་ I'm so happy to share it ན་ཕྲུ་གུ་ཁ་ཅིག་གི་ཁོ་རང་གུན་ནི་ཁམས་པ་པྲེག་ཊིས་ཅོ་ཡིན་ཡོད་ལེ། ཨི་ཝན་ཁོ་ནི་ཅོས་ཏེ་མར་ཀེཊ་ལ་ཤེ་ཨ་ཟུག་མར་ཀེ་ཊིང་ཡང་ཅོས་ཚར་ཏེ་ཡོད་ལེ། ཀོ་ལེཇ་ཁོ་རང་ནི་ལབ་སྟེ་ཡ་ལེ། ད་ཨི་ཝན་ང་ཏང་ཝེ་རའི་ཊི་ད་ཅིག་ཤེས་མང་པོ་ཡོད་ཀྱག་ལེ། དེ་བས་ན་ང་ཞའི་ཀོ་ལེཇ་ཁོ་རང་ན་སིརཕ་ཨོ་སི་ཊར་ན་བ་ཊན་མ་ནེ་དག་ས་ཟུག་ཤིག་ཅོ་མེད་ད་ལེ། ཡོང་ཅེས་ཤེས་ནས་ང་ཞའི་ཨ་ཟུག་གི་ཀ་ཤི་ཊ་ཀེ་ཟེར་ར་ཙོགས་གའི་ནོ་ཌར་མ་མེ་ཌི་སི་ནལ་མཤ་རུམ་ཀ་འོན་ཐེ་ནོག་ལེ། དེ་བོ་ནི་ཀ་ཙིག་ཤིག་ཀུ་ལེ་ཀུ་ལེ་ལ་ཤོན་ཡོད་ད་ལེ། ད་ང་ཏང་ལ་དྭགས་གུན་ཡང་ཙིག་ཤིག་ཨ་ཟུག་པོ་ཝེ་དར་ཆེ་ལེན་ཇིང་ཨ་ཟུག་སོང་པ་སང་ཙིག་ཤིག་དཀགས་པོ་ཆ་རུག་ཡ་ལེ། བ་ཀི་ང་ཞའི་ལ་ཤོན་ཡོད་ད་ལེ། དེ་ན་ཤི་ཊ་ཀེ་གུན་ཀལ་ཊི་ཝེ་ཤན་ཅོ་ཅེས་སི་ཕེ། མ་བདེ་བོ་ར་ག་ཟ་ཀིར་ལེ། དེ་ནས་ཡང་སྟིང་མཇུག་པའི་ངས་ཀ་ཟུག་ཤིག་མོལ་ལེན་ད། འོ་དེ་ཨེ་ཇུ་ཀེ་ཤན་བོ་ཨིམ་པུ་རུབ་ཆེན་ཡོད་དེ་ནོག་ལ་དྭགས་སི་ན། འོ་ལེ། མ་ད་ཆ་གོ་ས་ཀྱག་ཧ་ཝང་ཡོང་། བིལ་ཀུལ་ལེ། ཡང་དང་དེ་རིང་ཡང་ཕ་མ་གུན་ན་ཉེ་རང་ཞུ་བ་ཞིག་ཡིན་ན་ཡ་ཕིར་སི་ཊུ་ཌེནཊ་གུན་ཀ་གུན་ ཀོན་ཕིའུ་ཛི་ཡོད་འགྲོ་ཀི་ཀ་རུ་ཅོ་ཅེན་ཨེཌ་མི་ཤན་ཨི་ཇི་ཨེམ་ཡིན་ན་ཡ་ཕིར་ཡང་ལ་དྭགས་ཡུ་ནི་ཝར་སི་ཊི་ཡིན་ན་ཁོང་ངོ་ན་ཉེ་རང་པྲོ་སི་པེཀྚ་ཚུར་ལ་ཡ་ཕིར་སི་ཀིལ་བོ་ཨིམ་པོར་ཊེནཊ་ཡིན་ནོག་ཟེར་ཏེ་ཀའུ་ཞིག་ཡིན་མོ་ལེ་ཞུ་བ་རེད། དག་ས་ང་ཏང་ལྟས་ཏེ་ཁྱོང་ན་ཡ་ལེ། ཏེ་ཟུག་ཊའིམ་ཅིག་ཡོད་པིན་ཀ་བེ་ན་ང་ཏང་ལ་ཌིག་རི་ཡོད་ན more than enough to do any kind of a job ཡ་ཕིལཌ་ཅིག་ན་ཆེ་ཆེ་ཞིག་ཡ་ལེ། དང་དེ་རིང་ཏུ་མེད་ཀྱག་ལེ། རང་ལ་ཙིག་ཞིག་སི་ཀིལ་བོ་ཡོང་ཤེས་པོ་ཅི་ཟེར་ན་པྲེག་ཊི་ཀལ་ཟུག་ཟ་མ་ན་སོང་དུ་པ་ཙིག་ཞིག་ཅི་ཅི་ཞིག་ནང་ཀ་བོ་མ་ཤུ་རུམ་ཀལ་ཊི་ཝེ་ཤན་ཡ་གྲ་ཕིག་ཌི་ཛའིན་ཡ་ཨེ་ནི་ཐིང་ཞིག་ན་སི་ཀིལ་བོ་ཙིག་ཞིག་ཡོད་ན་དེ་ང་ཏང་ཇོབ་ཅོ་ཅེས་ཤིག་ཁག་ཅན་ཅིག་མི་རུག་པ་ཡ་ལེ། དེ་ནི་ང་ཏང་བིས་ནེས་ཤིག་ང་ཏང་ཨེན་ཊར་པེ་ནར་ཤིབ་ཅིག་ཡ་ཁང་པ་འདུག་སྟེ་ཀ་རུའང་འདུག་སྟེ་ཅོ་ཅེས་ཤིག་ཡ་ལེ། དེ་ནི་ཨེ་ཇུ་ཀེ་ཤན་མ་ལྟས་ཏེ་ཁྱོང་ན་དེ་བཟང་ཞུགས་ཅིག་ང་ཏང་མང་ཆེ་ང་ཏང་ཕི་ལོག་ག་ཆ་ནོག་ལེ་ཡ་ལེ། ཙིག་ཞིག་ག་ཟུག་མོ་དག་ས་ང་ཏང་ཨི་ཇི་ཨེམ་ཀོ་ལེཇ་ལ་ཝེལ་ཨ་ཟུག་ཨེ་ཇུ་ཀེ་ཊེཌ་ཕེ་ཀལ་ཊི་ཞིག་ཡང་ཡོད་དེ་ནོག་ལེ། དེ་ནི་དེ་ན་ཙོགས་ལ་ཡུ་ནི་ཝར་སི་ཊི་ཀུན་ལ་ཨི་ཝན་ང་ཏང་ཀོ་ལེཇ་ཁོ་རང་ནེ་ཕྲུ་གུ་ཕ་ལན་རིག་སིལ་ཏེ་ཕི་ལོག་ག་རྒྱ་ལ་རྒྱ་ལ་ཨ་ཟུག་ཡིན་ཀ་ལེབ་བ་ནོག་ལེ། སོང་པ་སང་ཨིན་ནེ་ཀ་ངའི་ཙམ་ཞིག་ངའི་ཁ་ལེ་ན་ང་ཏང་ཨིན་ན་ལ་དྭགས་ཁོ་རང་ན་འདུག་སྟེ་སྐུ་ལིང་ཀུན་དྲག་པོ་དྲག་པོ་སྐུལ་ཡོད་དེ་ནོག་ལེ། དེ་ནེ་དྲག་པོ་ཀོ་ལེཇ་ཡོད་དེ་ནོག་ལེ། ཁོ་ར་ཨི་ཇི་ཨེམ་ཀོ་ལེཇ་ཀར་གིལ་ལ་ཇེ་ཌི་སི་ཀོ་ལེཇ་ནུབ་རང་དེ་ན་ཙོགས་ཀོ་ལེཇ། དེ་ནེ་དེ་སྟིང་ན་ང་ཏང་ཀ་ཡུ་ནི་ཝར་སི་ཊི་ཡོད་དེ་ནོག་ལེ། ལེ་ཀར་གིལ་ལའང་ཡུ་ནི་ཝར་སི་ཊི་ཡོད་དེ་ནོག་ལེ། དེ་ནེ་ཧ་ཀུ་ལེ་ཀུ་ལེ་ཙིག་ཞིག་ལྟས་ཏེ་ཁྱོང་ན་ཨེས་ཀམ་པེར་ཊུ་ཨ་ཟི་ན་ཅིག་ཤེས་ཨིམ་པྲུབ་མེནཊ་ཡོངས་ཏེ་ནོག་ལེ། ང་ཏང་ཨེ་ཇུ་ཀེ་ཤན་ཨ་ཟུག་པ་ལྟས་ཏེ་ཁྱོང་ན་ད་སི་ཀིལ་ཟེར་ཁན་ཅིག་ང་ཏང་དང་ཚག་པེག་པ་ཏང་ཀུ་ལེ་ཀུ་ལེ་སི་ཀིལ་ལའང་ཨ་ཟུག་ཡིན་ན་ཨ་ཟུག་སོང་པ་སང་ཨིན་ཝོལ་མེནཊ་སོང་པ་སང་ཨིས་ཀ་མ་ལབ་ང་ཏང་ཨ་ཟུག་ཨིམ་པྲུབ་མེནཊ་ཅིག་ཡོངས་ཏེ་ནོག་པ་ལེ། ཀུ་ལེ་ཀུ་ལེ་ང་ཏང་ཨེ་ཇུ་ཀེ་ཤན་རོལ་བེ་ན། སོང་པ་སང་ངས་དེ་ན་ཨ་ཟུག་ཀུན་ཡོང་ཅེས་ཤེས་ནས་ཡུཐ་ན་ཡ་ཡོང་ཅེས་ཤེས་ན་ཨ་ཟུག་ཀུན་ན་དེ་ན་ཕོ་བ་ཞིག་ལ་གི་ཕི་ལོག་ག་ཆ་ཅེས་ནང་ཀ་རུ་ཆ་ནང་ར་ནང་ཀུ་བ་དེ་ཨ་ཟུག་ཞིག་པེ་ཤན་ཞིག་ཡོད་ན་ཡ་ར་ནང་ཀུ་བ་ཌི་ཊར་མི་ནེ་ཤན་ཞིག་ཡོད་ན་ཀི་ཀུཆ་ཀར་ན་ཡ་ཀུཆ་བན་ན་ཟེར་ཏེ་དེ་ནས་ཕི་ལོག་ཡ་སོང་སྟེ་པེ་ནེ་ཨ་ཟུག་ཅོ་ཅེས་ཤིག་ཅང་ཨ་ཟུག་ཞིག་ཁག་ཅན་ཞིག་ཚོར་ར་མེད་ར་ག་ལེ། ཨིན་ནེ་ཀ་འདུག་ནང་ཝེལ་ཕེ་ཅིག་ཨ་ཟུག་ཡོད་དེ་ནོག་ད་ཨིན་ནེ་ཀ་ཝེལ་ཕེ་ཀི་ལི་ཊི་ནོག། དེ་ནས་ཁ་སྐར་དང་དེ་ནས་སོ་ཤལ་མི་ཌི་ཡ་ཀ་རུ་ཅི་ཅོ་ནང་ཟུག་ཡོད་དེ་ནོག་ལེ། དེ་ནས་ཡོང་ཅེས་ཤེས་ནས་ཊའིམ་ན་མ་རྒྱ་ལ་ཆག་ལེ་ང་ཏང་ལ་དྭགས་སེ་ཟུག་པོ་ལེ། Thank you so much, sir. ཡ་ཀ་ཇུ་ལེ། ཡ་ཇུ་ལེ། ཡ་ཇུ་ལེ། ཡ་མེམ་ལེ། हेलो एवरीवन, मैं सुमैरा महराज हूँ। मैं सॉफ्टवेयर इंजीनियर हूँ और मैं कंप्यूटर इंस्ट्रक्टर हूँ government degree college Khalse में। वहाँ पे मैं नाइलेट का कोर्स पढ़ाती हूँ, जिसमें मैं basic computer knowledge है, जैसे कि वर्ड हो गया, एक्सेल हो गया, हमारा पावर पॉइंट हो गया, basic computer knowledge हो गया, फंडामेंटल्स कंप्यूटर के। और उसके बाद आते हैं computer desktop publishing skill, जिसमें हमारे Corel Draw, adobe के पेज मेकर हो गया, adobe video editing हो गया, ग्राफिक डिज़ाइनिंग वगैरह सिखाती हूँ। A part of that, और वहाँ पे अकाउंटिंग के भी पढ़ाती हूँ, अकाउंटिंग में टैली पढ़ाती हूँ। और फिर ये जो कोर्स है, 2 साल का कोर्स है, जिसमें 2 साल के बाद बच्चों को नाइलेट का और एलएसडीएम का सर्टिफिकेट दिया जाता है। और फिर बच्चे, हाँ, और फिर बच्चे नाइलेट कोर्स के लिए बाहर जाते हैं। बेटर है कि अगर कॉलेज में ही ये sector skill course जो है, अगर वो एनरोल करेंगे, यहाँ पढ़ेंगे तो और भी अच्छा है। जैसे कि आप यहाँ पे देख सकते हैं, जैसे कि मैंने बताया है, हमारा जो स्किल कोर्स है वो कोलैबोरेट हुआ है हमारे एलएसडीएम और नाइलेट के साथ। ऊपर और बच्चों ने, जैसे कि आप देख सकते हैं, ये सब ग्राफिक डिज़ाइनिंग में बनाया हुआ है। कैनवा यूज़ किया है, Corel Draw use किया है, जैसे कि वुमेंस डे पे वो लोग पोस्टर बनाते हैं। एंड यहाँ पे आप और भी देख सकते हैं, जैसे उन्होंने सायोनारा करके इनविटेशन कार्ड बनाया था अपने सीनियर्स के लिए। एंड ये की फीचर्स थोड़ा कॉलेज के मैगज़ीन के लिए थोड़ा बनाया था। ब्रोशर वगैरह और पब्लिशिंग, उस सब के लिए ये फ़ायदेमंद है। यस, यस, और इनको basic computer knowledge और नाइलेट सर्टिफिकेट मिलता है, तो और भी बेहतरीन रहता है बच्चों के लिए। Thank you, Mehraj. ओले, thank you. और ये हमारा न्यूज़लेटर है सेरगी मायो, जिसका मतलब है कि हमारे शाम रीजन में जो बर्ड फेमस है, उसका नाम शेरगी मायो है। और वो जो है, उनकी आवाज़ सुनाई देती है, बहुत शाइनेस होती है, वो छुप के रहती है। वैसे ही बताना चाहते हैं कि हमारे बच्चों की जो क्रिएटिविटी है, वो लोगों तक पहुंच रही है। All right. Government Degree College, Nubra. वो भी है, पूरा बिल्कुल बॉडी स्ट्रक्चर का पिजन्स का बना देते हैं, तो वो पता ही नहीं चलता है। हाँ। ठीक है सर। ठीक है, ये रखना। ठीक है। इसमें ये 7 डेज वाला है। देखिए, ये जनरल है, this is for small category. ये और ये स्टूडेंट्स के लिए, कॉलेज स्टूडेंट्स या यूनिवर्सिटी स्टूडेंट्स के लिए ये स्मॉल कैटेगरी का है। मीडियम कैटेगरी का 45 है स्टूडेंट्स के लिए, और ये जनरल, मतलब जैसे कोई बाहर का है तो। इस पे मैं live contact number दे रहा हूँ। Okay, Julley, namaskar, assalamu alaikum. Myself, Dr. Ibrahim Yusuf, and I'm assistant professor in Department of Geology, University of Ladakh. जैसे कि ये यूनिवर्सिटी ऑफ लद्दाख जो है, ये हमारे लद्दाखीज़ के लिए बनी है, क्योंकि पहले यहाँ पे एजुकेशन के रेस्पेक्ट में देखा जाए तो यहाँ पे सिर्फ कॉलेजेस थे, यहाँ पे यूनिवर्सिटी नहीं थी। And the local students, they have to go outside for the higher education. उनको बाहर जाना पड़ता था, दिल्ली जाना पड़ता था, जम्मू जाना, चंडीगढ़। So now university of Ladakh के एस्टेब्लिशमेंट के बाद, they have a very good opportunity to study here and to serve here. तो ऐसा नहीं है कि हमारे पास यहाँ पे कोर्सेज़ नहीं है, बहुत सारे कोर्सेज़ हैं यहाँ पे, अराउंड 54 कोर्सेज़ चल रहे हैं और बहुत सारे नए कोर्सेज़ भी हम इंट्रोड्यूस करने वाले हैं। लाइक, इस यूनिवर्सिटी ने बहुत सारे इंस्टीट्यूट से एमओयू भी किया है और उस एमओयू की हेल्प से स्टूडेंट्स को बहुत अच्छा एक्सपोजर भी मिल सकता है। बाहर जाके वो बहुत सारे न्यू टेक्नोलॉजीज़ का वो वहाँ पे जाके यूज़ कर सकते हैं। और जैसे कि अभी जैसे हम यहाँ पे स्टॉल लगाया है हमने remote pilot training organisation का, तो मैं पहले ये बताना चाहूँगा कि यूनिवर्सिटी ऑफ लद्दाख ने लास्ट ईयर एक एमओयू साइन किया था with the Centre for Aerospace Research, which is in Anna University. और वहाँ पे already Centre for Aerospace Research centre चल रहा है, जहाँ पे लोग इंजीनियरिंग कर रहे हैं in the field of aerospace. और उसके बाद उन्होंने वहाँ पे remote pilot training organisation वहाँ पे स्टार्ट किया, जिसके थ्रू वो वहाँ पे स्टूडेंट्स को ट्रेन करते हैं ड्रोन टेक्नोलॉजी के लिए। Drone basic fundamentals जो होते हैं ड्रोन टेक्नोलॉजी में जो यूज़ होते हैं, और जो साइंस यूज़ होती है, टेक्नोलॉजी यूज़ होती है, और उसको कैसे फ्लाई करते हैं, फ्लाई करने का ट्रेनिंग देते हैं। जैसे कि हमारे बहुत different varieties of drones होते हैं, from micro, nano, micro, small, medium, large. तो जो हमारे छोटे ड्रोन्स होते हैं, जो हमारा nano micro size होता है, उसके लिए कोई लाइसेंस की ज़रूरत नहीं पड़ती है, but small size से हमको लाइसेंस की ज़रूरत पड़ती है ड्रोन फ्लाई करने के लिए। तो through this organization, remote pilot organization जो है हमारा, इसके थ्रू हम उनको 7 डेज़ और 10 डेज़ की ट्रेनिंग देंगे और उसके बाद हम उनको लाइसेंस प्रोवाइड करेंगे, so that they can fly drones from the small ranges. ठीक है। और जैसे कि अभी ड्रोन टेक्नोलॉजी बहुत इमर्जिंग टेक्नोलॉजी है, अब हर जगह आजकल ड्रोन्स यूज़ हो रहे हैं। आजकल आप लोग देखते हैं कि वॉर्स में भी now they are using drones. जो भी, इससे एक फ़ायदा तो ये भी है कि ह्यूमन लाइफ जो हमारा सेफ होता है, बहुत ज़्यादा उसमें कैजुअल्टीज़ नहीं होती हैं। और दूसरा ये है कि हमारे जो ड्रोन्स हैं, इनके रेंजेस बहुत ज़्यादा हैं। They can go up to 10 kilometers, 20 kilometer, 50 kilometers तक भी जा सकते हैं। और बेसिकली जो हम स्पेशली लद्दाख की बात करें, तो लद्दाख का जो टेरेन है, जो this is Himalayan origin, और मैं जियोलॉजी से हूँ, तो मैं बता दूँ कि these terrains जो हैं, इसमें आपको कोई भी काम करने के लिए बहुत ही ज़्यादा स्ट्रगल करना पड़ता है। लाइक, एक छोटा सा एग्जांपल मैं दूंगा कि आपके विंटर्स में जोजिला पास जो है, वो बंद हो जाता है, ठीक है। सो जो भी गुड्स आता है, मेडिसिन आता है, जो भी सप्लाई आता है, that has to come through air, okay. तो वो बहुत एक्सपेंसिव हो जाता है। तो ड्रोन्स जो हैं हमारे, ड्रोन्स की हेल्प से भी हम ये food supply, goods supply, medicine supply हम ड्रोन से भी कर सकते हैं, जो कि हमारा बहुत ही कॉस्ट कटिंग कर देगा। जो यहाँ पे सामान के एक्सपेंसेस ज़्यादा बढ़ जाते हैं विंटर्स में, क्योंकि फ़्लाइट से मंगाना पड़ता है, तो वो सारी चीज़ें, जैसे हम one end of Zojila से सेकंड एंड पे हम with the help of drone he supply कर सकते हैं। लाइक, ड्रोन से हम बहुत सारे रिसर्च एक्टिविटीज़ कर सकते हैं। The areas which are inaccessible, वहाँ पे हम ड्रोन्स को भेज के वहाँ पे हम उनका, क्या कहते हैं, टेरेन्स वगैरह या जियोलॉजी वगैरह हम जान सकते हैं। बायोडाइवर्सिटी में भी हेल्प करता है, एग्रीकल्चर में, in the agriculture हम कर सकते हैं। और आजकल तो सबसे इम्पॉर्टेंट है, आजकल तो army personnels use कर रहे हैं, तो ये सारी चीज़ें हैं। तो अभी हम इसके थ्रू हम बेसिक नॉलेज देंगे और उनको हम ड्रोन्स को उड़ाना सिखाएंगे और एक लाइसेंस भी प्रोवाइड करेंगे। बहुत बढ़िया सर, बहुत बढ़िया। Thank you. Thank you so much, sir. और लास्ट में आपका message, general message, आवाम के लिए, पेरेंट्स के लिए, स्टूडेंट्स के लिए जो कंफ्यूज है। मैं, देखिए, एक ही बात कहूँगा, ये यूनिवर्सिटी जो बनी है वो लद्दाखीज़ के लिए बनी है। और लद्दाखीज़ ही इसका फ़ायदा नहीं उठाएंगे तो फिर कौन उठाएगा? So I invite all the students from Ladakh to come and join us and make this university beautiful. Thank you. Thank you so much for your time, sir. Thank you, sir. ཇུ་ལེ། ངའི་མིང་ང་ཌོག་ཊར་རིན་ཆེན་སྒྲོལ་དཀར་ཡིན་ལེ། ང་ཨི་School of Agriculture Science and Technology, Kargil, University of Ladakh རི་པི་རི་ཛེནྚ་ཅོས་ཏེ་ཡོངས་ཡིན་ལེ། ཏེ་ནེ་ང་ཞའི་ཨི་ཀ་དག་ས་སྟོལ་ཡོད་ཡ་ལེ། ཏེ་ནེ་ང་ཞའི་ན་ང་ཞའི་ཨིན་སི་ཊི་ཊུཊ་པོ་ཅིག་ད་དག་ས་སྔན་ལ་མའུན་ཊེན་ཨེག་རི་ཀལ་ཅར་ཟུག་ཡོད་ཡ་ལེ། ཧ་མ་ཟུག་ཤིན་ཏེ་ཀ་ན་དག་ས་ཡུ་ནི་ཝར་སི་ཊི་ཨོཕ་ལ་དྭགས་ན་ཡོངས་པ་ཞིག་མཉམ་པོ་ང་ཞའི་སྔན་ལ་རི་སརཆ་ནང་ཨེགས་ཊེན་ཤན་ནི་མ་ནེ་ལས་མེད་པིན་ཡ་ལེ། ང་ཞའི་བརྟག་དཔྱད་ཅོ་ཤེས་བརྟག་དཔྱད་ཅོས་ཏེ་ང་ཞའི་ང་ཏི་རི་ཀླའི་མེཊ་ཨིན་ན་ཀ་ཟུག་ཞིག་ཆ་རུག་ཏེ་ང་ཞའི་ཕར་མར་ཕིལཌ་ཀ་ཁྱེར་ཏེ་ཡ་ལེ། ད་དག་ས་ང་ཞའི་ཨེ་ཇུ་ཀེ་ཤན་ནང་ང་ཞའི་ཡོངས་ཏེ་ཡ་ལེ། ཡུ་ནི་ཝར་སི་ཊི་ཨོཕ་ལ་དྭགས་ནང་ཀོ་ཡོངས་པ་སང་ཏེ་ནེ་ཕརསྚ་པྲོ་ཕེ་ཤ་ནལ་ཨེག་རི་ཀལ་ཅར་ཡུ་ནི་ཝར་སི་ཊི་ཨི་ཟུག་ཀོ་ལེཇ་ཞིག་ཕེས་ཏེ་ནོག་ཡ་ལེ། ཀར་གིལ་ནང་ལེང་ངིན་སྐྱེ་ན་ཏེ་ནེ་ང་ཞའི་BSc ཨེག་རི་ཀལ་ཅར་ཤུ་རུ་ཅོས་ཏེ་ལོ་གཅིག་སོང་སྟེ་ཡ་ལེ། ཏེ་ནེ་དག་ས་ང་ཞའི་BSc་ཨི་ལན་ང་ཞའི་ཀར་གིལ་ཀེམ་པས་ན་BSc ཧོར་ཊི་ཀལ་ཅར་ཨིན་ཊྲོ་ཌིའུས་སོང་སྟེ་ཡ་ལེ། ཀའོ་ང་ཞའི་དག་ས་ལེ་ཀེམ་པས་ན་མེད་ཡ་ལེ། ལེ་ཀིན་ཀར་གིལ་ལ་ཕྲུ་གུ་ནི་རེས་པོནས་མ་ནེ་རྒྱལ་ལ་ཡོངས་ཡ་ལེ། ཡོངས་པ་སང་ང་ཞ་ཕརསྚ་བེ་ཆ་ན་ང་ཞ་20ཡོད་པིན་ཡ་ལེ། ན་ནིང་འདི་ཞིག་ང་ཞ་40ཨེག་རི་ཀལ་ཅར་ནང་ཡོད་ལེ། ཏེ་ནེ་ཧོར་ཊི་ཀལ་ཅར་ནང་ང་ཞ་18སི་ཊུ་ཌེནྚ་ཡོངས་ཡོད་ཡ་ལེ། ཏེ་ནེ་ང་ཞ་ཀོརས་གཉིས་འགྲུལ་ལིན་ཡོད་ལེ། པྲོ་ཕེ་ཤ་ནལ་ཀོརས་ཀ་ས་ལེ། ཏེ་ནེ་ང་ཞའི་རི་སརཆ་ནང་འགྲུལ་ལིན་ཡོད་པིན་ནོག་པ། ད་ང་ཞའི་ཨི་པར་ང་ཞའི་རི་སརཆ་པར་ཨིན་ཀ་ས་ཡ་ལེ། ཏེ་ནེ་ང་ཞའི་ནང་ཨེབ་རི་ང་ཏི་ཅུ་ལི་ཡོད་ནོག་པ་ཡ་ལེ། ད་ཅུ་ལི་ང་ཞའི་ང་ཏི་ལ་དྭགས་སི་ནང་ཅུ་ལི་ཨི་ཟུག་ཨིན་པ་སང་ང་ཏི་ལ་དྭགས་ལ་ཨིན་ཌི་ཇི་ནས་ཀལ་ཊི་ཝར་མ་ནེ་མང་པོ་མང་པོ་ཡོད་ནོག་ཡ་ལེ། ཡོད་པ་སང་དག་ས་ང་ཏི་ལ་དྭགས་ཟུན་ལ་ཚང་མའི་ཀ་མར་ཤལ་ཀལ་ཊི་ཝར་བོ་ང་ཏང་ཧལ་མན་ཨིན་ནོག་པ་ཡ་ལེ། ཧལ་མན་ནང་རག་རྩེ་དཀར་པོ་ཚང་མའི་གྲཱཕ་པེ་བན་ཏེ་ན་བ་ཏང་ཏང་ཇི་སང་ང་ཏི་སྔན་ལ་ཡོད་ཁན་ནི་ཅུ་ལི་ཚང་མ་སྟོར་ཨིན་ཆ་དུག་ཡ་ལེ། སོང་པ་སང་ང་ཞའི་ཀེམ་པས་ང་ཞའི་ཀལ་ཊི་ཝར་ང་ཏི་ལ་དྭགས་སི་ཨིན་ཌི་ཇི་ནས་ཀལ་ཊི་ཝར་ཚང་མ་མེན་ཊེན་ཅོས་ཏེ་ཡོད་ཡ་ལེ། ཀ་བོ་ནི་ཨ་ལག་ཨ་ལག་ཀེ་རེག་ཊར་སི་ཊིག་ཡོད་ཀྱག། ཇེ་སེ་ཨི་ཀལ་ཊི་ཝར་བོ་ཨིན་ནོག་ཡ་ལེ། ང་ཞའི་སེ་ལེག་ཤན་2ཟེར་ཏེ་ཧ་ལ། ཏེ་ནེ་ཁོའི་སའིཛ་པོ་ཆེན་མོ་མི་རུག་ཡ་ལེ། ཕྲུ་ཊི་སའིཛ་པོ་ཆེན་མོ་འདུག། ཏེ་ནེ་ཇུ་སི་ཡོད་ཀྱག་ཡ་ལེ། ཏེ་ནེ་ང་ཏང་ཊེ་བལ་པར་པས་མ་ལབ་ང་ཏང་ཕྲེཤ་དོན་ཅེས་སི་ཕིའ་ཡུ་ག་ལ་ཨིན་ནོག། ཏེ་ནེ་ཡང་ཅི་ཅི་ཁོ་མགྱོགས་ས་མིན་ན་ནོག་ཡ་ལེ། ཨི་ཟུག་པོ་ཡ་ལེ། ཏེ་ནེ་ཁོའི་ཀར་ནལ་བོའང་སུ་གུ་ངར་མོ་ཡོད་ཀྱག་ཡ་ལེ། ཡུ་ཀལ་ཊི་ཝར་བོ་ཡ་ལེ། ཏེ་ནེ་ང་ཞའི་ཨི་སེ་ཀེནྜ་ཀལ་ཊི་ཝར་བོ་ཨིན་ཡ་ལེ། ང་ཞའི་ཨི་ཆུན་ཅིག་འདུག། སའིཛ་པང་ནོག། ལེ་ཀིན་ཁོའི་ནང་འདི་ཀོ་ལིང་མོལ་རེ་ཛིས་ཊེནྚ་འདུག་ཟེར་ཏེ་ཚང་མས་མ་ང་ཏི་ཀོ་ལིང་མོལ་ཟིན་ཅི་བུ་ཙིག་ཅིག་ཡོད་ཀྱག་པ་ལེ། འོ་ཏོ་ཀམ་ཡོང་འདུག་ལེ། ཨི་ནེ་ཀ་ཡ་ལེ། ཨི་ཀལ་ཊི་ཝར་བི་ཀ་ཡ་ལེ། ཏེ་ནེ་ཁོའི་སུ་གུ་ཁན་ཏེ་ནོག། ལེ་ཀིན་ང་ཏི་སའིཛ་པོ་ཆུན་འདུག་ལེ། ཨི་སོང་པ་སང་ཏེ་ནེ་ཨི་ཀལ་ཊི་ཝར་མ་ང་ཞའི་ཨ་ལག་ཅིག་ཨིན་ཡ་ལེ། ཁོའི་ཁུ་རི་ཀེ་རེག་ཊར་སི་ཊིག་པོ་ཆེན་མོ་འདུག་ལེ། ཨི་ཀ་ན་ཨི་ཟུག་ཤིག་གོལ་ཇི་ཀ་ཡ་ལེ། ཏེ་ནེ་ཨི་བོ་ད་ཧལ་མན་ང་ཏི་ཀ་མར་ཤལ་ཀལ་ཊི་ཝར་བོ། ད་མི་ཚང་མས་དག་ས་ཨི་ཀ་ན་པེ་ནེ་ཡོང་ང་ཐོ་ཨན་ཅིག་ཨི་བོ་རང་ང་ཏང་བ་དེན་སོང་པ་གྲཱཕ་ཊེཌ་ད་པེ་བན་བོ་ཨི་བོ་ཏང་ཏང་སོང་པ་ཨི་ཚང་མ་སྟོར་ཅེས་སྟོར་ཅེས་སི་ཟུག་ཆ་པ་སང་ཏེ་ནེ་ང་ཞའི་ཨི་རི་སརཆ་ཕརམ་མི་ཀ་ཨི་བོ་མེན་ཊེན་ཅོས་ཏེ་ཡོད་ལེ། ཨི་ཀེ་རེག་ཊར་སི་ཊིག་པོ་ཁོ་རང་ཨ་ལག་ཅིག་འདུག་ལེ། ཤོལ་ཌར་བོ་དམར་པོ་པིང་ཅིག་ཙོགས་ཤིག་འདུག་ལེ། ཁོ་རང་ཨི་བོ་ང་ཏི་ཨིན་ཅེས་ང་ཏི་ཨིན་ཌི་ཇི་ནས་ཨིན་ནོག་ཡ་ལེ། ལེ་ཀིན་སྟོར་ཏེ་མེད་པ་སང་ང་ཏང་དག་ས་ཨི་ཀ་ཁོ་ཚང་མ་ཀོན་ཛརབ་ཅོས་ཏེ་བོར་ཏེ་ནོག་ཡ་ལེ། ཨི་ཚང་མ། ཏེ་ནེ་ཨི་བོ་ང་ཞའི་ཨི་བོ་ཡང་ཊེ་བལ་པར་པས་སི་ཕིའ་ནོག་ཡ་ལེ། རག་རྩེ་དཀར་པོ་ཙོགས་ཡོད་ཀྱག། ལེ་ཀིན་ཁོའི་ནང་ཇུས་ཀོན་ཊེནྚ་པོ་མ་རྒྱལ་ཡོད་ཀྱག་ལེ། ཏེ་ནེ་ཁོའི་སུ་གུ་ང་ཏང་སོཕ་ཤེལ་ཇེ་སེ་བ་དམ་ཡོད་མི་རུག་ལེ། ཤེལ་ལེས་བ་དམ་ཟེར་ཀ་ང་ཏང་སོ་ནང་ཆག་ཉན་ཅེས་འོ་ན་ཙོགས་ལ་སུ་གུ་ང་ཏང་སོ་ནང་ཆག་ཉན་ཅེས་སོཕ་ཤེལ་ཡོད་ཀྱག་ཡ་ལེ། ཏེ་ནེ་ཨི་བོ་ཇུས་ཀོན་ཊེནྚ་ནང་མང་པོ་ཡོད་ཀྱག། ཏེ་ནེ་ཨི་བོ་ང་ཏང་པེས་ཏེ་མ་ཟ་ཌའི་རེཀྚ་ཁ་ཁེ་ནང་ཏང་སྟེ་དོན་ཅེས་ཡ་ལེ། ཅི་ཟེར་ན་ཁོའི་ནང་པད་ཆུ་ཅབ་བིངས་ཏེ་ཡོང་ནོག་མང་པོ་ཡོད་ཀྱག་ཀ་ས་ལེ། འོ་ན་ལེ། ཏེ་འོ་ན་ཙོགས་ལ་ང་ཞའི་ཨི་ཟུག་ནང་ཡོད་ཡ་ལེ། དག་ས་ཨི་ཁི་ར་ཡོད་སྤེ་སི་ཕིག་ཅིག་ནོག། ད་སོན་མེད་ཁན་ནི་ཁི་ར་ཟེར་ཏེ་ཟ་ནོག་ཡ་ལེ། ཀ་བོ་ང་ཏང་གི་རིན་ཧའུ་སི་ནང་མ་ཀལ་ཊི་ཝེཊ་མ་རྒྱལ་ལ་ཅོས་ཏེ་ཆ་ནོག། ཇེ་སེ་ང་ཏང་ཁི་ཅི་ཕྲུ་ཊ་ཅིག་ཆགས་ན་ང་ཏང་མེལ་ནང་ཕི་མེལ་ཟེར་ཏེ་ཕོ་ནང་མོ་གཉིས་ཀ་ཡོང་ནོག་པ་ཡ་ལེ། བཊ་ཨི་ཁི་རའི་ནང་ཅི་ཡོད་ཀྱག་ཟེར་ན་ང་ཏང་སིརཕ་ཕི་མེལ་ཡོད་ཀྱག་ལེ། ཀ་ཧར་མེན་ཏོག་ཀ་ང་ཏང་ཕྲུ་ཊ་ཁུར་ར་ནོག་ལེ། ཨི་ཁི་རའི་ནང་ཏེ་ཕིའ་ཡུ་ང་ཏང་གི་རིན་ཧའུ་སི་ནང་བཀོད་བཏང་ནོག་ལེ། ཇེ་སེ་ང་ཏང་གི་རིན་ཧའུ་སི་ནང་ཡང་སོན་ཡོད་ཁན་ནི་ཁི་ར་ཏང་ཅིག་ཁོའི་ནང་པོ་ལི་ནེ་ཤན་ནི་པྲོབ་ལེམ་ཅིག་ཆ་ནོག་ཡ་ལེ། ད་ང་ཏང་གི་རིན་ཧའུ་སི་ནང་བཀོད་ཏེ་ང་ཏི་བི་ཚང་མ་ཏོང་ཟུག་ཚང་མ་ཡོང་ཆ་ཉན་ན་མ་ནོག་པ་ལེ། བོ་མ་ཡིན་པ་སང་ཕྲུ་ཊ་སེ་ཊིང་ཀམ་ཆ་ནོག་ཡ་ལེ། གི་རིན་ཧའུ་སི་ནང་བཀོད། ལེ་ཀིན་ཨི་ཁི་ར་བོ་ཁོ་རང་སྤེ་སི་ཕིག་ཡོད་ཀྱག་ཡ་ལེ། ཁོ་ན་སོན་ནང་མེད་ཀྱག། ཏེ་ནེ་ང་ཏང་ཨི་ཀ་བར་བོའང་ང་ཏང་བཀོག་ག་མ་ནོག་ཡ་ལེ། ཨིན་ན་བཟོ་དོན་ཅེས་ཨི་སིཌ་ལེས་ཁི་ར་ཟེར་ཏེ་ཟེར་ནོག་ལེ། སོན་མེད་ཁན་ནི་ཁི་ར། ཏེ་ནེ་ང་ཏང་ཨི་ཁི་རའི་ཟུག་པོ་ང་ཏང་ཡོང་སྒོ་12་ཊའིམས་ང་ཏང་སིཌ་པོ་བ་སང་12་ཊའིམས་མང་པོ་ཡོང་འདུག་ལེ། ཡིལ་བོ། ཡོང་སྒོ་མ་མང་པོ་ཡོང་འདུག་ཡ་ལེ། ཏེ་ཕིའ་ང་ཞའི་ཨི་ཚང་ཀལ་ཊི་ཁི་ར་ང་ཞའི་ཀར་གིལ་པུ་རེ་ནང་ང་ཞའི་ཀ་མར་ཤལ་ཅོ་ཨིན་ཡོད་ཡ་ལེ། ཏེ་ནེ་ང་ཞའི་ཕརམ་མི་ཀ་ང་ཞའི་ཨི་ཝེ་ལུ་ཨེཊ་ཅོས་ཏེ་ཏེ་ནེ་ང་ཞའི་ཌི་པཱར་མེནཊ་ཨོཕ་ཨེག་རི་ཀལ་ཅར་ལ་བཏང་སྟེ་ཡོད་ཡ་ལེ། ཀི་ཨི་སོན་བོ་རྒྱལ་ལ་ཆ་རུག་ཨི་ཁྱོང་ཟེར་ཏེ་ཡ་ལེ། ཏེ་ནེ་ཏེ་ཨི་ང་ཞ་ཀར་གིལ་ལ་དག་ས་ཀོ་ཡལ་ཟེར་ཅེས་སིཌ་ལེས་ཀལ་ཊི་ཝར་བོ་མ་ན་རྒྱལ་ལ་ཆེན་ཕར་མར་རི་ཕིལཌ་ནང་ཀལ་ཊི་ཝེཊ་ཅོ་ཨིན་ཡོད་ཡ་ལེ། ཨི་ཁི་ར་ཀ་ས་ལེ། ཏེ་ནེ་ང་ཏང་དག་ས་སྒོག་པ་ཟེར་ན་ཡ་ལེ། ད་ང་ཏང་སྒོག་པ་ང་ཏི་ལ་དྭགས་ལ་ཏེ་ཙམ་ཞིག་ཀལ་ཊི་ཝེཊ་ཅོ་མི་རུག་པ་ཧ་ལ་ལེ། ལེ་ཀིན་དག་ས་ང་ཏི་སྒོག་པ་ཟེར་ན་ཏེ་རྒྱལ་ལ་ཆ་རུག་ལེ་ལ་དྭགས་ཟུན་ལ། ལེ་ཀིན་ང་ཏང་ཡུ་ནམ་ཅོ་ཅེས་ཟེར་ན་ང་ཏང་སེབ་ཊེམ་བར་ཨོག་ཊོ་བར་ནོ་ཝེམ་བར་ན་ང་ཏང་ས་གང་ཆ་མི་རུག་ལེ། ས་གང་ཆ་བ་སང་སྔན་ལ་ང་ཏང་ ཁོ་སྒོག་པ་ཡང་མོས་ཏེ་སྒོག་པ་བཏབ་སེ་བོར་ཤེས་ཡ་ལེ། ཏེ་ནེ་ང་ཏང་ཅབ་ཁ་ཞུན་ཞུན་གྱི་མར་ཞིག་ན་ཁོ་བིང་ང་ནོག། ཅི་ཟེར་ན་ཁོ་ཙ་པིག་ཞིག་སྒོག་པ་ནང་ཙོང་པོ་ང་ཏང་ཨི་ཟུག་ཀོལ་ཊོ་ལེ་རན་ཡོང་ང་ནོག་ཡ་ལེ། ཏེ་ཁོ་ཁ་བ་ཌེ་མེཇ་ཅོ་མ་ནོག་ཡ་ལེ། ཏེ་ཅབ་ཁ་ཞུ་བ་ཅིག་ཉམ་པོ་ཁོ་བིང་ང་ནོག། མིན་པ་སང་ང་ཏང་ཁ་ཞུས་ཏེ་ལྷི་ན་ལ་ཟ་ངི་ཞིག་ང་ཏང་ཀལ་ཊི་ཝེཊ་ཅོ་ཉན་མ་ནོག་པ་ལེ། ཅི་ཟེར་ན་ཨི་ཟུག་ཡོད་ཀྱག་ཕྲོསྚ་གང་སོང་སྟེ་ཡོད་ཀྱག་པ་ལེ། ལེ་ཀིན་ཁོ་བིང་ང་ནོག་ཡ་ལེ། ད་ཆ་དག་ས་ཨིཆ་ཊའིམ་མི་ཀ་སྒོག་པ་ང་ཏང་ཏ་ཡར་སོང་སྟེ་ཡོད་ཀྱག་ཡ་ལེ། ཏེ་ན་ཨི་ཀལ་ཊི་ཝེ་ཤན་པྲེག་ཊི་སེས་པོ་ང་ཏང་སི་ཊེན་ཌར་ཌའིཛ་ཅོས་ཏེ་ཡ་ལེ་སྒོག་པ་ང་ཏང་ངན་ལ་བཏབ་ཅེས། ཀ་ས་ལེ། འོ་ཀ་ས་ལེ། འོ་ན་ཚོགས་ལ་ཡང་ང་ཏང་ཊུ་ལིབ་ཡོང་མི་ར་ལེ། དག་ས་ང་ཏང་ཊུ་ལིབ་ཁ་ཆུ་ལ་མ་ནེ་ཨི་ཟུག་ཅིག་ཅོ་མི་རུག་པ་ཧ་ལ་ལེ། ཀིན་ལ་ཀ་ཏི་ལ་དྭགས་ལ་ཏེ་རྒྱ་ལ་པོ་ཊེན་ཤལ་དུག་ཡ་ལེ། ང་ཞེ་ཊུ་ལིབ་ནང་ང་ཞེ་ཊ་རའིལ་ཅིག་བཏང་སྤིན་ཡ་ལེ། ཨི་ཀ་ན་ས་ཁོ་ཊུ་ལིབ་ཊ་རའིལ་ནང་ཅི་ཆ་ཊུ་ལིབ་ང་ཏང་ཨོག་ཊོ་བར་ནང་བཏང་ཅེས་ལེ། ཨོག་ཊོ་བར་ནང་ཁོའི་བལབ་པོ་ཡོང་ནོག་ཡ་ལེ། ད་ཊུ་ལིབ་བལབ་ཡོང་ནོག་པ། འོ་ན་ཚོགས་ལ་ང་ཏང་ཙོང་སྒོག་པ་ཚོགས་ལ་བལབ་ཡོང་ནོག་པ་ལེ། ཏེ་ནེ་ཊུ་ལིབ་བལབ་པོ་ང་ཏང་ཨོག་ཊོ་བར་ནང་ཡང་ང་ཏང་ས་ཨི་ཟུག་གང་ཤ་བ་སང་ང་ལ་ཨི་བལབ་པོ་ང་ཏང་ཅབ་སེ་ན་བཏང་སྟེ་བོར་ཤེས་ཡ་ལེ། འོ་ན་ཚོགས་ཅབ་ཆ་ཅིག་མར་ཤི་ན་ཁོའི་ཅབ་ཨི་ཟུག་པོ་བིང་ང་ནོག་ཡ་ལེ། མར་པོ་བིང་ང་ཅིག་ཏེ་ནེ་ང་ཏི་ཊུ་ལིབ་ཨི་རུ་ཡོད་ཁན་ནི་ཊུ་ལིབ་པོ་ཙ་པིག་ཏེ་ཙ་ན་ང་ཏང་གྲང་མོ་ཡོད་ཀྱག་པ་ལེ། ཏེ་ནེ་ང་ཏི་ཤེལཕ་ལའིཕ་པོ་ཁ་ཆུ་ལི་ཊུ་ལིབ་པོ་པ་སང་མང་ཡོང་དུག་ལེ། ཏེ་ནེ་རྒྱ་ཤེས་པོ་ང་ལ་ལྡེ་མོ་ཡ་དུག་ཡ་ལེ། ཨི་ཟུག་ང་ཆ་རུ་ཏེ་ཕི་ང་ཏང་ཊུ་ལིབ་ང་ཏང་ཀལ་ཊི་ཝེ་ཤན་ཅོ་ན་ཀ་ཏོ་ང་ཏང་ཨེས་ཐེ་ཊིག་ཝེ་ལིའུ་ཕི་ཊུ་ལིབ་ཨི་ཟུག་མ་ནེ་རྒྱ་ལ་ཡ་དུག་ལེ། ཀ་ས། ཏེ་ནེ་འོ་ན་ཚོགས་ལ་ང་ཞ་ཧ་ནི་ཕིངས་ཏེ་ནེ་ཡ་ལེ། ང་ཏང་ཨོལ་ཤེས་ད་མེད་ད་ཨོལ་ཡོད་མེད་ད་ལེ། ཨལ་ཕ་ཨལ་ཕ་ཨོལ། ཨོལ་ལི་མེན་ཏོག་ག་ང་ཞ་ཧ་ནི་བིས་ཧའིབས་སུན་བོར་ཏེ་ང་ཞ་ཧ་ནི་ཕིངས་ཏེ་ཡོད་ཡ་ལེ། ཀ་འོ་པུ་ར་ནེ་ཅུ་རལ་ཨིན་ནོག། ང་ཞ་ཏེ་ང་ཞའི་ཀེམ་པས་ནང་ཨོལ་ལི་ཟུག་ཡོད་པ་ལེ། པུ་ར་འོ་ཟུག་འོ་ཏེ་ན་ང་ཞ་ཧ་ནི་བིས་བ་ཟུག་པོ་བོར་ཏེ་ཡ་ལེ། ཕ་ལ་ཝ་རིང་སི་ཛན་ནི་ཀ་ཅབ་ཁྱོངས་པ་ཏེ་ནེ་ཕ་ལ་ཝ་རིང་ཨེན་ཌི་ཀ་ང་ཞ་ཧ་ནི་ཨེགས་ཊྲེཀ་ཅོས་ཏེ་ནོག་ལེ། ད་མན་མེ་ཡུ་རྒྱ་ལ་ད་ཆ་ཅེས་དུག་ང་ཏི་ཏེ་ཡ་ལེ། ང་ཏི་ལ་དྭགས་སུ་ན་ཀར་གིལ་ན་བག་ཝིཊ་ཏི་མེན་ཏོག་ནང་དོ་ནང་ཨོལ་ལི་མེན་ཏོག་ག་ན་ཧ་ནི་རྒྱ་ལ་བིང་དུག་ཡ་ལེ། ལེ་ཀིན་ད་ང་ཏང་མེན་པྲོབ་ལེམ་པོ་ཅི་ཆ་རུག་ཟེར་ན་ཧ་ནི་ཡུ་ང་ཏང་དགུན་ལ་ཤིས་ཏེ་ཆ་རུག་པ་ལེ། གྲང་མོ་པ་སང་ཏེ་ཕི་ང་ཏང་བི་ཧའིབས་སུན་ང་ཏང་ལ་དྭགས་ན་ཡང་ཤིཕ་ཅོ་གོས་དུག་ལེ། ཁ་ཆུལ་ལ་ཏོ་ང་ཏང་ཀོསཊ་ཨོཕ་ཀལ་ཊི་ཝེ་ཤན་པོ་མ་རིག་ཆ་རུག་ཡ་ལེ། མན་ན་ད་ཧ་ནི་ཏེ་རྒྱ་ལ་བིང་དུག་ལེ། ང་ཏང་ནེ་ཅུ་རལ་ཧ་ནི་ཅང་ཅང་ཟུག་མེད་ད་རྒྱ་ལ་བིང་དུག་ཀ་ས་ལེ། འོ་ན་ཚོགས་ལ་ང་ཞེ་ཨིན་ན་མ་ཤ་རུམ་ཡོད་ཡ་ལེ། མ་ཤ་རུམ་ང་ཞ་ཉིས་ཡོད་ཡ་ལེ། ཊའིབ་ཉིས། བ་ཊན་མ་ཤ་རུམ་ནང་ཨོས་ཊརན་མ་ཤ་རུམ་ཟེར་ཏེ་ཡ་ལེ། ཏེ་ནེ་བ་ཊན་མ་ཤ་རུམ་ན་ང་ཏང་ཁྱ་རིག་པོ་ཀམ་པོསྚ་ཞིག་ཨི་ལུད་པོ་ང་ཏང་ཅོ་གོས་ས་ནོག་ཡ་ལེ། ད་ཉིས་ཀ་ང་ཞ་སག་སེས་སུ་ད་ས་ང་ཞེ་ཀོ་ལེཇ་ནང་སི་ཀིལ་ཌི་ཝེ་ལོབ་མེནཊ་ཀོར་སེས་ཡོད་པ་ལེ། ཏེ་ནེ་སི་ཀིལ་ཌི་ཝེ་ལོབ་མེནཊ་ཀོར་སེས་ནང་མ་ཤ་རུམ་མི་ཀ་སི་ཀིལ་ཌི་ཝེ་ལོབ་མེནཊ་ཀོར་སེས་ཡོད་ཡ་ལེ། ཏེ་ནེ་མ་ཤ་རུམ་ང་ཞ་ཨོས་ཊར་མ་ཤ་རུམ་ཅིག་དོ་ནང་བ་ཊན་མ་ཤ་རུམ་ཉིས་ཡ་ལེ། འོ་ཨི་ཉིས་ཀ་ང་ཞེ་ཕྲུ་གུ་ལ་ལབས་ཏེ་ཕྲུ་གུ་ལ་ང་ཞེ་ཨི་ཟུག་ཅོ་ཡོད་ལེ། མ་ལབ་ལག་ཤེས་ཤེས་ཤུག་ཅེས་ཡ་ལེ། ཀ་ས་ཨི་ཉིས་ཀའི་ཟུག་པོ་ཡོད་ལེ། ཀ་ས་ཏེ་ནེ་འོ་ན་ཚོགས་ལ་ང་ཞ་བ་ཊན་མ་ཤ་རུམ་ནང་ཟུག་ཨོས་ཊར་མ་ཤ་རུམ་ཉིས་ཀའི་སོན་སྤོན་ཟེར་ནོག། སྤོན་མ་ལབ་མ་ཤ་རུམ་མི་སོན་པོ་ཡ་ལེ། ད་མ་ཤ་རུམ་ཁོ་རང་ཕང་གས་ཤིག་ནོག་པ་ལེ། ཏོ་ང་ཏང་ལེ་བོ་ར་ཊོ་རི་ནང་ང་ཏང་ཁོའི་སོན་པོ་ཅོ་གོས་ས་ནོག་ལེ། ད་ང་ཏང་ཨིན་ན་ཞོ་ང་ཏང་ཕར་མར་ཕིལ་ཅིག་ག་ཕིངས་ཏང་ཟེར་ན་ཏོ་ཉན་ཅེས་མེད་ཀྱག་ལེ། ཀོན་ཊ་མི་ནེ་ཤན་ཛ་ད་ཆ་ནོག་ཡ་ལེ། ཏེ་ཕི་ང་ཞ་ཡུ་ལེབ་ཨིན་ན་མ་ཤ་རུམ་པོ་ཅོ་ནོག། མ་ཤ་རུམ་མི་སྤོན་པོ་ཅོ་ནོག་ལེ། སོན་པོ་ལེབ་ཨིན་ན་ཅོས་པ་ཨི་ཟུག་ཤིག་ཡོང་ནོག་ཡ་ས་ལེ། ཏེ་ནེ་ཡུ་ང་ཏང་ཨི་ན་ང་ཏང་ཀམ་པོསྚ་ན་བཏབ་ཅེས་བཏབ་སྟེ་ཏེ་ནེ་ཊེམ་པ་རེ་ཅར་མེན་ཊེན་ཅོས་ཏེ་བོར་ན་ག་ཏོ་ང་ཏང་ཡུ་རྒྱ་ལ་ཡོང་དུག་ལེ། ཏེ་ང་ཏང་ལྟས་ཏེ་གོ་ན་བ་ཊན་མ་ཤ་རུམ་པོ་ཙ་པིག་ཊེམ་པ་རེ་ཅར་ཀམ་གོས་ས་ནོག་པ་ཡ་ལེ། ཏེ་ནེ་ཨི་བ་ཊན་མ་ཤ་རུམ་མི་པོ་ཊེན་ཤལ་རྒྱ་ལ་དུག། ང་ཞ་ཀར་གིལ་ན་མ་ནེ་ཕར་མར་ལེ་ཝལ་ཀ་ཀལ་ཊི་ཝེཊ་ཅོ་ཡོད་ལེ། ཨི་ཚང་མ་ཕར་མར་70་རུ་པིས་ལ་པར་པེ་ཀེཊ་ཏང་ཙོང་ནང་ཡོད་ཀ་ས་ལེ། ཀ་ས་ཞུ་ལེ། ཏེ་ནེ་ཡང་སྤེ་ཤལ་ཅིག་ཨི་ཀ་ཅིག་ཨིན་ནོག། ཡུ་སི་ལིག་ཝམ་མི་ཀོ་ཀུན་ཨིན་ནོག་ཡ་ལེ། སི་ལིག་ཝམ། སི་ལིག་ཝམ་ཟེར་ན་ང་ཏི་སི་ལིག་ཝམ་ང་ཏང་རེ་ཤམ་ཅོ་མེད་ད་ལེ། སི་ལིག་གི་ཝམ་བོ་ང་ཏང་ཁྱོངས་ཏེ་ང་ཞེ་མལ་བ་རི་ཡོང་ནོག། འོ་སེ། འོ་སེ་ཁོ་རང་སོ་ལོ་མ་ཡ་ཆེན་མོ་རིག་ཡོང་ཅན་ཡ་ལེ། འོ་ཏོ་ང་ཞེ་ཀར་གིལ་ལ་ང་ཞེ་ཀལ་ཊི་ཝེཊ་ཅོ་ནོག་དོ་ཏེ་འོ་ཏེ་འོ་སེ་ང་ཏང་ལོ་མ་ཆ་ཏེ་ཁྱོངས་ཏེ་ཏེ་སི་ལིག་ཝམ་བོ་བུ་ཙིག་པོ་ཟ་ཅུག་སྟེ་ཁོའི་ལའིཕ་སའི་ཀལ་ཀམ་པི་ལིཊ་ཆ་ཅུག་སྟེ་ང་ཞེ་ཀོ་ཀུན་ཕིངས་ཏེ་ཡ་ལེ། ཨི་ཀོ་ཀུན་བོ་ཀར་གིལ་ཁོ་རང་ཕིངས་ཏེ། ཏེ་ནེ་ཨི་སྟིང་ན་ཀ་ཁོའི་ཕར་དར་པྲོ་སེས་པོ་སི་ལིག་ཨེགས་ཊྲེག་ཤན་ཡོང་ནོག་ཀ་ས་ལེ། ཨི་ཟུག་ཀ་ས་ལེ། ཨིན་ན་ཞིག་ཞུ་བ་ཀི་ཨིན་ན་ཡང་མལ་བ་རི་ཇམ་ཅིག་ཅོས་ཏེ་ཡ་ལེ། ཀ་ས་ལེ། ཇུ་ལེ། ཀ་ས་ཏེ་ནེ་ངས་ཡང་ཨི་ཀ་ད་མང་ཆེ་ང་ཏང་ཨེག་རི་ཀལ་ཅར་རི་སོང་པ་ལ་ལེ། ཏེ་ནེ་ཞིང་པ་པ་ཟེར་ན་པོ་ཏེ་སྔ་ན་སང་དག་ས་འགྱུར་བཞེས་ཡོངས་ཏོ་ལེ། ལྟ་བས་ན་མི་གུན་ནི་ནང་ཀོ་ཏེ་ནེ་ཡང་སི་ཊུ་ཌེནཊ་གུན་ནི་ན་ཅི་ཟེར་ན་པྲེག་ཊི་ཀལ་ནོ་ལེཇ་ཞིག་ནོག་པ་ལ་ལེ། ང་ཏང་ཅབ་ཨི་ཀ་ལག་ལེན་ཅོ་ཉན་ཅེས་ཞིག་ཀྱག་པ། ཏེ་ཀ་ཉེ་རང་ཀོག་ཤིག་མོལ་ལེན་ཡང་ཉིས་པེ་ཀ་ལ་སྟིང་མཇུག་པེ་ཀ་ཉེ་རང་ཕ་མ་ནང་ཕྲུ་གུ་གུན་ན་ཀ་གུན་ཀོན་ཕིའུ་ཛ་ཡོད་ཡ་ཕིར་ཀ་གུན་ནི་ཅི་སམ་མེད་ཏེ་སྐོར་ལ་ཉེ་རང་མེ་སེཇ་ཞིག་ཡོད་ན་ཏེ་ཅིག། དག་ས་འགྱུར་བ་ད་མ་རྒྱལ་ལ་ཡོངས་ཏེ་ནོག་ཡ་ལེ། སྔན་ལ་ད་ང་ཏང་ཨིན་སི་ཊི་ཊུ་ནང་ཡོད་དང་མེད་པ་སང་ཏེ་ནེ་ཨིན་སི་ཊི་ཊུ་ཀ་ཡོད་ནང་ང་ཏི་ཕི་ལོག་ན་རྒྱ་གར་པ་ཡོང་དུག་པིན་ཡ་ལེ། ཏེ་ནེ་ཏེ་ས་ར་ང་ཏི་ཕར་མར་ནི་ཕིལཌ་ཀ་ཏེ་ཙམ་ཞིག་ལེབ་བ་མི་རུག་པིན་ཊེག་ནོ་ལོ་ཇིས་ཡ་ལེ། དག་ས་ད་ང་ཏང་ཕར་མིང་ལེ་ཝལ་ཀ་ཊེག་ནོ་ལོ་ཇི་རྒྱལ་ལ་ལེབས་ཏེ་ནོག་ཡ་ལེ། ཏེ་ནེ་དག་ས་ཨི་ཝན་ཀི་ཌི་པར་མེན་ཊལ་ནང་སྐིལ་ཌི་ཝེ་ལོབ་མེནཊ་ཀོར་སི་ཏེ་མང་པོ་ཡོང་དུག་ཡ་ལེ། ཏེ་བ་ཇ་སྟེ་ཊྲེ་ནིང་ཀོར་སི་མང་པོ་ཡོང་དུག། ཏེ་ནེ་ཏེ་མ་ཞག་དང་ལེབ་དུག་ཡ་ལེ། ཕར་མར་སུ་ཨེགས་པོ་ཇར་ཝི་ཛིཊ་ལ་ལེབ་དུག། སུ་ཊྲེ་ནིང་ཕི་ལེབ་དུག། ཏེ་ནེ་དག་ས་ང་པྲོ་གྲེ་སིབ་ཕར་མར་མང་པོ་ལེབས་དུག་ཡ་ལེ། ཨི་ཝན་ཀི་ཡུཐ་ནང་ང་ཏང་ ཨེག་རི་པྲི་ནོར་ཟེར་ཏེ་ཡུ་དུ་ནང་མང་པོ་མཤ་རུམ་མི་ཨི་ཟུག་ནང་སླེབས་ཏེ་འདུག་ཡ་ལེ། དེ་ནེ་མ་ཡ་མ་རྒྱལ་ལ་གྱུར་ཅ་ཡོངས་ཏེ་འདུག་ཀ་ས་ལེ། ང་ནེ་བ་སང་ཀ་ས་ལེ། དེ་ནེ་ངའི་ཕ་མ་ཚང་མའི་ཕི་ཡ་ཀར་གིལ་ནང་ཡིན་མོསཊ་ལི། དེ་ངའི་མེ་སེཇ་པོ་ཡུ་ནེ་ཡ་ལེ་ཀི་ང་ཏང་ཕི་ལོག་ཞིག་ང་ཏང་ཨེག་རི་ཀལ་ཅར་ཞིག་སིལ་ལ་ཆ་ཉམ་པོ་ང་ཏི་ཀ་ལའི་མེཊ་པོ་ནང་བ་ཧར་རི་ཀ་ལའི་མེཊ་པོ་ཀམ་པི་ལིཊ་ལི་ཌིཕ་རེནཊ་འདུག་ཡ་ལེ། ང་ཞ་སིལ་ཏེ་ནོག་པ་ཡ་ལེ། ཆ་ན་ང་ཞ་པྲེག་ཊི་ཀལ་ཨེགས་པི་རི་ཡནས་པོ་ང་ཞ་རའིས་སི་ཀ་སིལ་ས་ལ་བད་པིན། ང་ཞ་མེང་གོ་ལ་བད་པིན་ཅི་ཏོང་ལ་བད་པ་སང་སྟིང་ནེ་ང་ཞ་ཨ་ཀ་ནེ་སིལ་ཏེ་ཡོངས་ཏེ་ཨི་ཀ་ལེབ་བ་ཅིག་ང་ཞ་པྲེག་ཊི་ཀལ་ལི་ང་ཞ་ཨེབ་ལའི་ཅོ་ཉན་ན་མི་རུག་ཡ་ལེ། དེ་ནེ་ང་ཏི་ཀ་ལའི་མེཊ་པོ་ཡུ་ནིག་ཀ་ལའི་མེཊ་ཅིག་ནོག་ལེ་ཧ་ལ་ལེ། དེ་ནེ་དེ་ནང་ང་ཏང་ཨིན་ང་ཏི་རི་ཀ་ལའི་མེཊ་ནང་ང་ཏང་པྲེག་ཊི་ཀལ་ཝིད་པྲེག་ཊི་ཀལ་ང་ཏང་ལོབ་ཤེས་སི་སྐབས་ཐོབ་སེ་ནོག། སྟིང་ནེ་ང་ཏང་ཀགས་པོ་མ་དོ་བ་ང་ཏང་ཏེ་ལག་ལེན་ཅོ་ཅེས་པོ་མ་ནེ་ཨི་ཟི་ཆ་ཅེས་ནོག། དེ་ཕི་ཡ་ངའི་ཚང་མ་ཞུ་བ་ཡིན་ཀི་ཨི་ཀོར་སི་ན་ཕི་ཡ་བ་ཕི་ལོག་མ་ཆ་ང་ཏི་ཨི་ཀ་ནེན་ཅེས་པོ་ཟ་རུ་རི་འདུག་ལེ། ཀ་ས་ལེ། ཌོག་ཊར་རིག་འཛིན་ཧ། རིན་ཆེན་ལེ། ཌོག་ཊར་རིན་ཆེན་ལེ། Thank you so much. ཇུ་ལེ། ཐུགས་རྗེ་ཆེ། དོ་ནེ། ཨོ་ལེ་ཨོ་ལེ། མ་ཨི་ཟུག་ཤིག་ནེན་ཅུག། ཡ་ཡང་སྐྱར་ཇུ་ལེ། ནག་ཧྲན་འདི་སུ་ཀྱག་ནག་ཧྲན་རྒྱ་གར་ན་མ་ནེ་མེད་ཁན། ཅའོ་མ་ཞིམ་པོ་འདུག་གེ་ལེ་ཚང་མ། ཨོར་ག་ནིག་ནོག་ཡ། ཡ་ལེ། དོ་ཤ་ཞིམ་པོ་ར། དོ་ནེ་དོ་ནེ་དོ་ནེ་དོ་ནེ། ཀྲང་ཏུར་བུ་ས་ག་ནང་ཅི་ག་ཏ་ར་ཅོས་ནོག་ཡ་ཞོ་ཏ་ར། ཝ་ཝ་ཝ་ཝ། ཀྲང་ཏུར་ཡིན་ནོག་ཡ། དོ་ནེ་ལེ། ཀྲང་ཏུར་བུ་ས་ག་ལ་ཏ་རུ་པེ་ཨོར་ག་ནིག་ཞིང་ཡིན་ཀ་ཨོར་ག་ནིག་མེ་ནེ་མ་ནེ་མེ་ནེ་མེ་ནོག། ཀ་ས། ལུད་མ་ཀོ་ལ་ལོ་10་སོང་ཀྱག་ནོག། ཡ་ལེ། མ་ལེ་མོ་ར་ཧེ་ལེ། ཁ་ཆུ་རི་ལུད་དཀར་པོ་ནག་པོ་ཨིས་ཀ་མ་ཀོ་ལ་ཡ། བིལ་ཀུལ་པིའོར་ཡིན་ནོག་མ་ན། སབ་ཟི་བོ་ཅི་ཞིང་ཡིན་ཀ་ཚོད་མ་བོད་མ་ཅི་དོ་དེ་ན་ལེ་ཚང་མ་ཨོར་ག་ནིག་གྱུར་ནོག། ཀ་ས། ཀ་ར་ཇ་སོ་ཙེག་དོ་ན་ཀ་ཞིམ་ཞིམ་མ་དོན། ཡ་ལེ་མ་ཞིམ་པོ་མན་འགྲོགས་སེ་ཀྱག་ད། ཨ་ཧ། ཨ་ན་ཅོ་ཀ་ནུན་རིག་དང་ང་ཞེ་ཨ་ནེ་ལེ་གུན་མ་ན། ཡ་དོན་གྱི་གྲུབ་འདུག་ག་ལེ། ཇུ་ལེ། ཇུ་ལེ་ཨ་ནེ་པ་ལེ། ཀ་ས་ཇུ། ཨོ་ཇུ་ལེ། ཐུགས་རྗེ་ཆེ། ཨོ་ཇུ་ལེ་ཇུ་ལེ། ཁམ་བིར་ཆོས་སི་ནི་ནོ་ནོ་ཇུ་ཡ་ལེ། ཇུ་ལེ་ཇུ་ལེ་ཇུ་ལེ། ཚན་ཏེ་ཚན་ཏེ་ཨ་ཁུན་ལ་གེས་མོ་རུག་བསམ་པ་ནོ་ནོ་ལེ། ཀ་ས་ལེ་མ་རྒྱལ་ལ་རག་ལེ། ཨོ་ལེ། ཨ་དོ་ན་ཟ་ཅི་ཡེ་ནོ་ནོ་པས། ཇུ་ལེ། ཨ་ཧ། དོན་གྱི་མ་ཞིམ་པོ་ང་ད་རེས་བཟོ་སེ་ལེ། ཐུགས་རྗེ་ཆེ། ད་ང་དོན་མོག་ཅིག་ཉུ་ཡིན་པ། ཡ་ངེ་ཞེ་སེམས་བཟང་ཚོགས་པ་ག་ཟུག་ཞིག་རག་ལེ། ད་རུ་བ་དེ་རིང་ཨ་མ་ལེ་པ་ཨི་ཀ་སྐྱོད་དེ་སྟོལ་བཏང་སེ། དེ་རིང་ད་སྐྱིད་པོ་རག་ལེ་ནོ་ནོ། སྐྱིད་པོ་རག་ལེ། དེ་རིང་ང་ཞ་གོ་མ་ཡིན་ཡ་ལེ། ཀ་ས། དེ་ནེ་ཡ་རག་ལེ། སྐྱིད་པོ་ཡ་རག་ལེ། དེ་རིང་མ་དྲག་པོ། कम से कम མ་ན་20,000 ཆ་མི་ཆ་ཡི། ད་དེ་ར་ད་འགྲིག་པ་ནོ་ནོ་ཡ་ལེ། ཡ་ལེ། མ་ན་ད་ཚང་མ་དོན་ཀ་ལང་གེས་མོ་རག་མོལ་འདུག། དོན་ཀིར་དོན་ནང་གེས་མོ་རག་མོལ་འདུག། དོན་མོག་དོན་ནང་གེས་མོ་རག་མོལ་འདུག། དེའོ་མ་ན་འཇིགས་པོ་འདུག་པ་ནོ་ནོ་ཡ་ལེ། ང་ཅག་ཅོས་པ་དོན་ཀ་ངོ་ལ་གེས་མོ་སྐྱོད་ན་དེའོ་ལྡེ་མོ་འདུག་པ་ནོ་ནོ་ལེ། ཀ་ས་ལེ། ཀ་ས་ལེ། གེས་མོ་རག་མོལ་ཁན་མི་ནེ་མ་སྐྱོད་པ་ནོ་ནོ་ལེ་ཇུ་པ་ཡ་ལེ། དོ་མོལ་ཅས་པ་ཐུགས་རྗེ་ཆེ་ནོ་ནོ་ལེ་ཇུ་ཇུ་ལེ། ཇུ་ལེ་ཇུ་ལེ། གེས་མོ་རག་ལེ། ཇུ་ལེ་ཇུ་ལེ་ཇུ་ལེ། ཇུ་ལེ་ཇུ་ལེ། ཇུ་ལེ། ཉེ་རང་མེ་ནེ་ཇར་བོ་ཡིན་ཏིག་འདུག་པ་ལེ། མིན་མིན་ལེ། ཇུ་ལེ་ཨ་ནེ་ཆུ་རོ་ལེ། ཇུ་ལེ་ནོ་ནོ། ཡ་ཁམས་བཟང་ལེ། སྐྱོད་ད་ལེ། ཀ་ས་ལེ། ངེ་ཞེ་ཚོགས་པ་མ་ཡང་རྒྱས་པ་འདུག་ལེ། དེ་རིང་ཡང་གྲ་སྒྲིག་ཨོ་ཇུ་ལེ། ཇུ་ལེ་ཇུ་ལེ། ཅི་ཅི་ཡོད་ཀ་ར་ལེ་ཙེག་ཤིག་མོ་ལང་ཇུ་ཇུ། ད་ང་ཡ་ཚང་མ་ཡོད་ཡ་ལེ། ཚང་མ་ནང་ཏང་ཏུར། དེ་ནེ་ཞོ་དོན་ན་ཞོ། དེ་ནེ་དོན་ཀིར་ཁམ་བིར་ནང་ཕ་ཏིང་ལེ། ཡ་ལེ། མུལ་ཀུན་ག་ཟུག་རེ་བོར་ཡོད་ལེ། ཀ་ར་ངེ་ཞ་དོན་མོག་ག་ཙམ་ཡོད་ལེ། མུལ་ང་ཞ་ཉུང་ཡོད་པ་ལེ། དོན་མོག་ག་50་ཡ་ལེ། ཡ་ལེ། དེ་ནེ་ཚང་མ་ཅིག་ནང་ཞོ་ག་50། ཡ་ལེ། དེ་ནེ་ཏང་ཏུར་དོན་ནང་50། ཡ་ལེ། དེ་ན་ལེ། ཕ་ཏིང་ནང་དོན་ཀིར་དོན་ནང་50། དོན་ཀིར་ཅིག་ནང་ཕ་ཏིང་ཡ། མ་རྒྱལ་ལ་རག་ལེ། དེ་ནེ་ཀ་ས་ལེ། ཤིང་ཡ་ལེ། ཟུག་ཏི་ཅན་པིན་པ། དེ་རིང་མེན་བོ་ཡིན་ཡ་ལེ། ང་ཏང་ཡུ་ནི་ཝར་སི་ཊི་ཀུན་ད་དེ་རིང་ཡུ་ནི་ཝར་སི་ཊི་ནོག་པ་ང་ཏང་། དེ་ནེ་ཨི་ནང་ཀུ་ག་མ་ཨ་ཟུག་རྒྱལ་ལ་རྒྱལ་ལ་སོང་སྟེ་ནོག་པ། ད་ཡར་རྒྱས་ཡོན་ཏན་ནི་ཐོག་ག་དེ་ནེ་ཡུ་ནི་ཝར་སི་ཊི་གཅིག་པོ་མན་པ་སྐུལ་ལའང་རྒྱལ་ལ་སོང་སྟེ་ནོག་པ་ཡ་ལེ། དེ་ནེ་ང་ཏི་ཡང་རྒྱུ་ཟོ་ཉེ་རང་རང་ཅོ་ཅོའང་ཨིན་ན་རུ་སྐུལ་ལ་སལ་ཏེ་ད་ལ། དེ་ནེ་ཨོ་ཏོ་ཡང་མ་རྒྱལ་ལ་སྤེ་ཞིག་ཡིན་ནོག། དེ་ནེ་ཉེ་རང་ཀ་ཟུག་ཞིག་མོལ་ལེན་དང་ངན་ལ་ད་ཕ་མ་ཀུན་ན་ཡོན་ཏན་ཀུན་རྒྱལ་ལ་མེད་པ་སང་བ་ཀལ་གོས་ཀྱག། ཏེ་ཉེ་རང་ངི་ཐུགས་བསམ་པོ་ག་ཟུག་ཞིག་ཨིན། ད་དང་འདི་རིང་ཨིན་ན་རུ་ཅི་ཚང་མ་ཕུན་སུམ་ཚོགས་པའི་ཡོན་ཏན་འདུག། ཏེ་ནེ་ཕ་མ་གུན་ན་ཉེ་རང་ཞུ་ལོན་ཅིག་ཟེར་ན་ཕྲུ་གུ་གུན་ན་ཉེ་རང་ཁ་བརྡ་ཅིག་ཟེར་ན་ག་ཟུག་ཞིག་མོ་ར། ཡ་ཇུ་ལེ། ཏེ་ནེ་ཨིན་ན་རུ་ཡོན་ཏན་མ་རྒྱལ་ལ་ཁྲིག་ཁྲག་འདུག་ཡ་ལེ། གོར་མེན་སྐུལ་ཏེ་རྒྱལ་ལ་འདུག། ཊི་ཅར་ཚང་མ་ཟུག་རྒྱལ་ལ་འདུག་ཡ་ལེ། ཏེ་ནེ་མ་ན་བསླབ་བྱ་ཟེ་ཙམ་དྲག་པོ་འདུག་ཡ་ལེ། སྐུལ་ཏེ་ནེ་ཁོང་སྐུལ་ལ་དོན་ཏང་འདུག་ཅི་ཚང་མ་མ་ན་ཊི་ཅར་ཚང་མ་དྲག་པོ་འདུག། མ་རྒྱལ་ལ་འདུག་ལེ། ཁྲིག་ཁྲག་འདུག་ལེ་དྲག་པོ། ཏེ་ནེ་ཨིན་ན་རུ་སལ་གོ་ཤེས་མ་ཧ་ས། ཨིན་ན་རུ་སལ་ན་ཁྲིག་འདུག་ལེ། བདེན་པ་མ་ན་གོར་མེན་སྐུལ་ལི་ཙམ་རྒྱལ་ལ་འདུག་ཡ་ལེ། མ་ན་ཁྲིག་ཁྲག་ང་ཡ་ད་རུ་པ་ཚང་མ་ཟིན་ན་རུ་སལ་ལེ་ཡ་ལེ། མ་ལྡེ་མོ་མ་རྒྱལ་ལ་འདུག་ལེ། འོ་ཇུ་ལེ། ས་ལེ། ཏེ་ནེ་ཨིན་ནེ་ཀ་ཕ་མ་གུན་ནི་དོན་ལ་ཕྲུ་གུའང་ལྡན། ལྡན་ལེ། ལམ་ལུགས་སྲོལ་གུན་ནང་ལོབས། ལོབས་ཅི་ཚང་མ་ཐོང་ཅི་ཤེས་སེ་ཁྲིག་འདུག་ལེ། འོ་ལེ། ཅི་ཚང་མ་མ་ལྡེ་མོ་འདུག་ལེ་བདེན་པ། སྐྱིད་པོ་འདུག་ལེ། ཞུ་ལོན་ཅིག་ཡོད་ན་ཚང་མ་ལ་ག་ཟུག་ཞིག་མ་ཚང་མ་ང་ཏང་ཨིན་ན་རུ་ག་ངོ་ཨིན་ནང་ཡུལ་ལ་ཨིན་ནང་གོར་མེན་སྐུལ་ལ་ས་ཆ་སོང་མ་རྒྱལ་ལ་འདུག་ཡ་ལེ། ཊི་ཅར་ཚང་མ་ཨི་ཙམ་རྒྱལ་ལ་ནོག་དག་ས་ཡ་ལེ། ཕྲུ་གུ་ཚང་མ་ཨི་ཙམ་དྲག་པོ་ཆ་རུག་ཡ་ལེ། ཏེ་ནེ་མ་པ་ཕྲུ་གུ་ས་རྒྱལ་ལ་ཆ་རུག་ཨེག་ཊིབ་ཆ་རུག་མ་ཧུ་ཤར་ཆ་རུག་ལེ། མ་རྒྱལ་ལ་འདུག། ང་ཞ་ནི་མ་རྒྱལ་ལ་ཆ་རུག། ཇུ་ལེ། ནོ་ནོ་ཆོས་སྒྲོན་ཇུ་ལེ། ཡ་ཇུ་ལེ། དོ་ནེ་ཆོས་གྲགས་སབ་དོ་ནེ་ལེ། དོ་ནེ་སར་དོ་ནེ། གེས་མོ་ཟ་ཏེ་དོ་ནེ་ལེ། ཇུ་ལེ་ཇུ་ལེ་ཇུ་ལེ། ཡ་བའི། ཉེ་ཞ་ནོག་ལེ་ཀར་གིལ་ཌིག་རི་ཀོ་ལེཇ་ཀར་གིལ་ཧ་ལེ། ཨི་ཙིག་ནམས། ཏེ་ངའི་ཀོ་ཤན་ཏེ་ན་གོ་མ་ཨིན་ཊྲོ་ཌག་ཤན་ཅིག་ཉེ་རང་ཏེ་ནེ་ངའི་ཀ་ས་ཀ་ས་སི་ཊོལ་ལི་སྐོར་ལ་ཊོ་པིག་ཤིག་ཉིས་པ་ཏེ་གསུམ་པ་བོ་ཨིན་ན་ལ་དྭགས་ས་སློབ་སྦྱོང་ས་ཅེས་ཙམ་ཞིག་ཁག་ཅན་ཙམ། ཀ་ས་ཀ་ས། ཐུགས་རྗེ་ཆེ། ཇུ་ལེ། Very good afternoon. I am Mohammad Raza from Department of Biotechnology, Government Degree College, Kargil. हमारे पास बेसिकली इस स्टॉल में कारगिल के जितने कॉलेजेस हैं, जिसमें जीडीसी ज़ंस्कार, जीडीसी द्रास और सांको campus, along with GDC Kargil के हमारे पास मैगजीन्स और आउटपुट्स हैं। And basically we are trying to show here कि ये हमारा स्किल कोर्सेज में स्टूडेंट्स कैसे परफॉर्म कर रहे हैं and research base में हमारे पास फैकल्टीज़ कितना काम कर रहा है एंड हमारे alumnis basically which are backbone of our institutions वो कहाँ कहाँ पे स्थित हैं अभी। तो मेरा मैसेज ये रहेगा सारे लद्दाख के निवासियों को कि आप अगर हायर एजुकेशन को, you know, if you are thinking about that, Ladakh University is one of the best institutes जहाँ पे आपको अभी वर्ल्ड क्लास का education in different variety of subjects, be it in arts, science और कॉमर्स, यहाँ पे पढ़ाया जाता है। And it has beautiful campus and very lively faculties and students. And with this, I would like to wish all the best to the faculty members, I mean students of the University of Ladakh, that collaboratively we grow and make Ladakh a better place and, you know, would be able to attract students from across India. Thank you so much. Thank you, sir. Thank you so much. མ་ལྡེ་མོ། देखिए सर, जो सॉरी, पेंटिंग। लद्दाख में आपका स्वागत है सर। ये हमारा थांगका आर्ट का स्टॉल है और मुझे बताया कि नेपाल से बड़ा फेक थांगका पेंटिंग हाँ जी, आ रही है। वहाँ पे क्या होता है सर, जितना भी प्रोपोर्शंस होते हैं ना सर, लाइंस वगैरह का ध्यान नहीं रखते वो लोग। जल्दी जल्दी ज़्यादा बिकने के चक्कर में कम ध्यान हम सजेस्ट देने वाले हैं जी। थांगका पेंटिंग जो हिंदुस्तान में बनती है, जी, उसका सर्टिफिकेशन होना चाहिए ऑथेंटिक। हाँ जी सर, जी टैग जैसा। तो उससे आपका जो है उसका कॉस्ट प्राइस बहुत बहुत सेल प्राइस। आज के इस उपलक्ष्य पर यूनिवर्सिटी ऑफ लद्दाख, ईजीएम कॉलेज और केंद्रीय बौद्ध विद्या संस्थान के ओर से सभी लोगों के लिए एक सांस्कृतिक कार्यक्रम का आयोजन किया गया है। पुरुष और महिलाएं एक गोल घेरे में मिलकर गीत और नृत्य से सामूहिक बहुत ही उत्साहपूर्ण नृत्य, सादगी एवं परंपरा का प्रतीक है। तो तालियों के मधुर ध्वनि के बीच स्वागत कीजिए यूनिवर्सिटी ऑफ लद्दाख के विद्यार्थियों का। बहुत बहुत धन्यवाद। ईजीएम कॉलेज के सभी विद्यार्थियों के लिए जोरदार तालियां हो जाए।